ਜਾਂਦਾ ਪਿਆ ਵੀ ਨਾ ਮਾਰੀ ਦੇ ਦੇ ਬੋਲ ਪਰਮਾਤਮਾ ਕੀ ਹੋਇਆ ਪਰਮਾਤਮਾ ਤੇ ਆ ਬੜਾ ਵਾਹੀ ਨੇ ਲੈ ਪਰਮਾਤਮਾ ਤੇ ਆ ਵਾਹੀ ਨੇ ਸਹੀ ਹੈ ਤੇਰੇ ਤੇ သိဉာဏ်စေရတိကရူပနိဗ္ဗာန်မိတိတမ္ပရာလို့မြတ်စွာဘုရားဟောတဲ့အဋ္ဌကမဒေသနာတော်တွေကိုအဝိဓမ္မာဖွင့်ပြန်ကြည့်ပါရစေ။အဝိဓမ္မာတတ္ထဥဒ္ဒတတ္ထဒုအဝိဓမ္မာဖွင့်ပြန်တဲ့ဟုတ်တော်ဟောတော်မူပါကောင်းတာအဝိဓမ္မာသာအဝိဓမ္မာယေသဘောတရားတို့အဝိဓမ္မာသာသူ့တော်တရားပါအဝိဓမ္မာသာတုတ်တံဝိနည်းတဲ့သူတွေဝိနည်းတုတ်တံတဲ့သူတွေတရားကိုပါလဲအဘိဓမ္မာညာပရမတ္ထတော့ပရမတ္ထအဖြစ်ပရမတ္ထဆိုတာပရမတ္ထဥဒ္ဓမတ္တညာနတ္တအထောဘောဇောပရမတ္ထပရမတ္ထဥဒ္ဓမတ္တညာနတ္တမြတ်သောဘုရားယဟန္တာအထောဘောဇောจิตသားရာအာယုဘုရားယဟန္တာရဲ့အမြဲတမ်းဒီအာယုနဲ့နေတယ်ဘာလဲပရမအာယုနဲ့နေလို့သူတို့မှာဘာလဲပရမအာယုနဲ့နေနိုင်အောင်ပြုသောဘုရားမလို့ဘူးလားအဲပရမဆိုတာကဘုရားရဟန္တာဖြင့်ကျက်စားတဲ့အာယုမှုပါလေပရမပရမတ္တရား၄ပါးရှိတဲ့သိရဲ့တေတေရဲ့ရောက်ရဲ့နိဗ္ဗာန်ရဲ့နိဗ္ဗာန်ပရမတ်ကိုတို့ကျင်တဲ့ပုဂ္ဂိုလ်တိုင်းကစိတ်စေတေရုပ်ဆိုတဲ့စိတ်စေတေရုပ်ဒုက္ခသစ္စာဆိုင်တဲ့တရားဒါပဲရှိတယ်နိဗ္ဗာန်ကနိရောဓသစ္စာဆိုင်တဲ့တရားဆင်းရဲတာနဲ့ချမ်းသာတာပဲဆရာကဟောရတယ်ဆင်းရဲတာလည်းသိဖို့ချမ်းသာတယ်လည်းသိဖို့လိုရဲပါလို့လည်းဆင်းရဲတာလည်းမသိဘူးဆင်းရဲတာလည်းမသိဘူးဆင်းရဲတာလည်းမသိဘူးဝိညာဉ်ကပုံနဲ့ကတော့ပုံတာလည်းဆင်းရဲတာ။တန်လျာစီချောင်းလုံးပုံလာတဲ့ဝိညာဉ်ကြီးအဝိညာဉ်ဆိုတာပါလေအဝိညာဉ်ဆိုတာကဝိညာဉ်အဝိညာဉ်တိအဝိညာဉ်တိရတိကိုမသိဘူးအဝိညာဉ်ဝိညာဉ်တိအဝိညာဉ်မတိယတိဘုရားတိတယ်တိယတိဆိုတော့အမှန်ဘုရားမတိဘုရားမလည်းအမှားမှမတိတာပေါ့ပါလေအဝိဇ္ဇာဆိုတာကတဏ္ဍာတစ်ချောင်းလုံးဖုံးတာဖုံးလာတဲ့အဝိဇ္ဇာကြီးကိုဘုရားကနော်ဘုရားဆိုတာကပါလေဘုရားမြင်ရင်တရားမြင်မှာဘုရားဆိုတာဗုဒ္ဓဆိုတာဘုရားတစ္ဆာလေးပါးတိလို့ဗုဒ္ဓခေါ်တယ်တစ္ဆာလေးပါးတိလို့ပါလေဗုဒ္ဓတစ္ဆာလေးပါးတိတိတာတော့ဘုရားခုဘုရားရှိတဲ့ပါလားမရှိတဲ့ပါလားရှိတယ်ပါဗျာဘုရားဟောတဲ့တရားတွေကသစ္စာကြီးပါတရားတွေပဲစေတုသစ္စာဝိနည်းမဟုတ်တော့ဓမ္မနာမတတိသစ္စာ၄ပါးမှလွတ်တဲ့တရားမျိုးတွေမရှိဘူးဘယ်တရားမျိုးလဲသစ္စာ၄ပါးတရားတွေဘုရားဟောတဲ့တရားကဓမ္မခန္ဓာပေါင်းမလောက်လဲ1000000ရှိတယ်အဲ့ဒါကိုအကျဉ်းချုပ်လိုက်တော့ပါလဲသစ္စာ၄ပါးတရားတွေသစ္စာတိအောင်နာဖို့သစ္စာထိုင်အောင်နာတတ်ဖို့သစ္စာတိအောင်ကျင့်တတ်ဖို့အရေးကြီးတယ်။ဘာအရေးကြီးလဲ။ဘုရားမြင်ရင်ဘုရားမြင်မယ်။ဘုရားမြင်ရင်ဘုရားမြင်ဘုရားတိရင်ဘုရားတိမယ်။ဘုရားတိရင်လည်းဘုရားတိမယ်။ဘုရားတိမယ်။ဘုရားလည်းတိပြီလား။ဘုရားလည်းတိပြီလား။ဟုတ်လား။ဘုရားလည်းမြင်ပြီလား။ဘုရားလည်းမြင်ပြီလား။ဟုတ်လား။ဒီမို့တယ်ဉာဏ်လည်းတခါတင်ညာတိနဲ့တိကိုလိုရဲဘုရားဆိုတာပါလေတေသာဒီပါတိတို့ဘုရားတေသာဒီပါတိစီတတ်လို့ဘုရားကိုဘုရုပါဒဒုံလပဒုံလပဆိုတော့ဒုံလပ၅ပါးနည်းနည်းတော့ပြောပါမယ်နော်ဘုရားကဆုံးမပြန်နိုင်ပြန်နိုင်ယဟန်တော်တွေကိုဒီဒုံလပ၅ပါးအမြဲတမ်းပေါ်တယ်ဟုတ်လားဒုံလပဆိုတာပါလေညာခဲတာဘုရားဝေတာလိုရဲပေါ့ဘုရုပါတော်ဒုံလဘောဗုဒ္ဓဥပါတော်ဒုံလဘောဗုဒ္ဓကတစ္ဆာလေးပါးသိတဲ့ဘုရားဥပါတော်ဖြစ်တဲ့အခါကဒုံလဘောရခဲ့တယ်။ဘုရားရှိတဲ့အခါကရခဲ့တယ်။တစ္ဆာလေးပါးရှိတဲ့အခါကရခဲ့တယ်။ကြည့်ရခဲ့တာကိုရအောင်ယူဖို့မလိုဘူးလား။ဟုတ်ပါဘူး။ကြည့်ယူတတ်ပြီလား။ယူတတ်ပြီလား။တစ္ဆာလုံးမသိဘဲနဲ့ဘုရုပါတော်ဒုံလဘောမရဘူး။ဟုတ်ကဲ့သစ္စာလုံးမသိဘဲနဲ့ဘုရုပ္ပါဒဒုက္ခပါရမှာပဲသစ္စာလုံးမသိလို့မလို့တရားလဲနေမှာပဲသစ္စာလုံးမသိရင်နိဗ္ဗာန်မမြင်ဘူးเนาะအဲသရုံဏဝိဓဝေရိယသစ္စာနာအနတုဘောဓအပ္ပိဝေဒာအညာစီပါဓမ္မကင်းစ
Ewan digama dana tanda tanda wida tanda ida bekwe jeda jeda tiro sekong na leba bondo. Ali ade sana ali ade sado ko ananu bora anu bora jam te mati jen jau. Abi di wida masai ko sai mati jen jau jen sa na wia di la gong doma jen sa. Tien cheta ro cheta miro di la gong. Ewan di te sa leba mati dra. Tanda wida di kwa ma ho kwa kwa ma di kwa di wong jam ya. เจริญเจตสาตวาลายเนเกยะละเดบีโยบวชตันเตยะเลนิละกะบะจองเลยละเดบวชบวชเปี่ยวจองเลยละอาจารย์เนี่ยเลยสระบาเลตันเตยะตันคุณปุณณตรันติเกษันติปวดันติตันเตยะถ้ากระทั่งทุกข์เนี่ยละก็บาเลตันเตยะอาจารย์เนี่ยเลยละบะจองเลยละเจตสาติบาลมาติโยเจตสาติบาลมาติเย ကံဆိုတာကနော်ကာယသင်္ခါရကိုယ်နဲ့လောကကာယသင်္ခါရဇာနဲ့လောကကိုသိတဲ့သင်္ခါရစိတ်နဲ့လောကကိုပါလဲမနောသင်္ခါရလောကိုတိုင်းစေရနာတိုင်ကုန်မှုကိုပါလဲကံဆိုတာပေါ့နော်တိုင်ကုန်မှုကိုပါလဲ
ောက်တာကဘာကြောင့်ဖြစ်လဲ။လောဘဒေါသမောဟတွေခြေခံတဲ့ကံဒီအမှုကံဖြစ်မှာပဲ။လောဘဒေါသမောဟအခြေခံအလောဘအဒေါသမောဟခြေခံတဲ့ကံဒီပါဖြစ်ပါလေ။ကုသိုလ်ဖြစ်ပဲ။ကုသိုလ်ကံနဲ့အမှုကံ။ကုသိုလ်ကံနဲ့အမှုကံဒါပဲပါမှာပဲ။ဟုတ်လား။ကံဒီရေတတဝတိုင်းမှာမလုပ်ရဘူးလား။အဲကံအကြောင်းတရားပဲတတဝရဲ့အကြောင်းအမှုလေကံပဲပန်းနေရှင်ပါလေပန်းနေရတယ်ပန်းနေတာလားဟုတ်ပါဘူးကံရပါလေကမ္မတတ္တိဝိပ္ပတ္တိကမ္မဒါယနာမဟာကမ္မဒါယနာကမ္မယောနိကမ္မဗန္ဓုကမ္မပရိကရဏကမ္မတတ္တိဝိပ္ပတ္တိကမ္မကတိတတ္တိတတဝရကိုအမျိုးမျိုးပြအောင်လုပ်ရတယ်ဟုတ်လေကံပဲကံကလည်းကံဒီမှာခြံရထားတဲ့အဝိဇ္ဇာတဏှာဥပါဒသင်္ခါရကံဆိုတဲ့အကျင့်ကြောင့်ကြံပါပါရှိနေလို့ခုပြစ္ဆုတ်ပံခန္ဓာ၅ပါးအကျိုးတရားတွေရနေတာပဲ။32ဘောလုံးမှာဉာဏ်နဲ့ကြည့်တော့ခန္ဓာ၅ပါးပဲရှိတယ်လေ။ဓမ္မစက်ကနာဟုတမို့လား။ဒုက္ခတွေပြည့်စုံတဲ့ဒုက္ခလေးတွေတဒုက္ခကိုအကျယ်ဟောတာဗျာနော်။ဓာတိပိဒုက္ခပြီးတော့ရာဇိဓာတိမရဏမိယံမိသန္တလည်းပြည့်ယပိယေဝေပျောကအပိယေတံယောကဒါကအကြောင်းချက်တော့ပါလိုက်တဲ့တံခိတေနာပင်စုပါရဏခန္ဓာဒုက္ခဥပါဒရဲ့အစွဲကခန္ဓာ၅ပါးကဘာသက်သာလဲဒုက္ခဒုက္ခခန္ဓာ၅ပါးပဲဒုက္ခန္တနခန္ဓာဓမ္မခန္ဓာလို့မဟုတ်တဲ့ဘုံလုံး30ဘုံလုံးကဉာဏ်နဲ့ကြည့်ရတော့ပါလဲခန္ဓာ၅ပါးပဲရှိသေးတယ်ပါလဲခန္ဓာ၅ပါးဒုက္ခသက်သာပဲခန္ဓာ၅ပါးကဒုက္ခသက်သာပဲအဲ့လိုတည်ရမှာလေအဲ့လိုမတည်ရင်ခန္ဓာဆိုတာကယုပ္ပခန္ဓာပါလေရုပ်ရုပ်ဘောဝေဒနာခန္ဓာဝေဒနာသူ့ဘောသင်္ညာခန္ဓာသင်္ညာသူ့ဘောသင်္ခါရခန္ဓာပြီးလုံးမှုသူ့ဘောဝိညာဉ်ခန္ဓာသိမှုသူ့ဘောဒါပဲလူလုံးနဲ့လို့ပြန်မလို့ဘောလေလူတိတွဲလို့ညာသူ့ဘောဘူးကဒါလည်းတွဲလို့ဒီဖြစ်ကြရတာနော်အဲ့လိုဆွဲနေကြပြီပါလေရုပ်ကိုတည်ရင်ရုပ်ကိုပဲဆွဲဘူးနာမ်ကိုတည်ရင်သာမန်ရုပ်နာကိုဆွဲရတာပဲ။ဘာလို့ဆွဲရလဲ။အတိဓာမရလားမတိဓာမရလား။အတိအောင်သိပြီလား။သိရသိလား။ဟမ်။ဟမ်။သင်မှာအလုပ်လုပ်မှတည်ရတာရုပ်နာကအဲဒုက္ခသက်သာပဲ။ရုပ်နာကဘာသက်သာလဲ။ဒုက္ခသက်သာ။အဲ့လိုမတည်ရင်ဒုက္ခဘာရလား။ဟမ်။ဟမ်။ဘယ်ဟာလဲဘယ်လိုဒုံလဘမရတဲ့ဒုံလဘရအောင်လို့လိုတဲ့ပေါ့အဲဒုက္ခကိုသိရမယ်တရားဘာလို့ရမယ်တရားလဲသိရမယ်နိဗ္ဗာန်လူကျင်တဲ့ပုဂ္ဂိုလ်တိုင်းလူကျင်နိုင်ကြလားသိရပါဘူးနိဗ္ဗာန်လူကျင်ဘာလို့ရမှာလဲသိရမှာပါဒီလားကျင့်တဲ့သာမန်ကျင့်တဲ့ဘုရားဒါပညာကျင့်တဲ့ပုံမှာပညာကျင့်တဲ့အချုပ်တယ်နော်ပညာကျင့်တဲ့ကျင့်နိုင်ရဲ့အတွက်စိတ်ကြီးဖို့လိုတယ်စိတ်ကြီးဟုတ်လားစိတ်ကြီးကဘာကြောင့်ဖြစ်တာလဲစိတ်တွေဘာကြောင့်ဖြစ်ရလဲ။ခန္ဓာမှုစိတ်ဆိုတာအနတရားပဲလေ။ဝိညာဉ်ပေါ်တဲ့ပေါ်ပါလေ။ဝိညာဉ်လည်းပေါ်တယ်ဟုတ်လား။စိတ်လည်းပေါ်တယ်သိတဲ့ပေါ့နော်။ဝိညာဉ်ဆိုစက္ကဝိညာဉ်မြင်သိစိတ်သောတာဝိညာဉ်ပါလေ။ญาတိစိတ်ญาတိစိတ်သတိชุติစိတ်တွင်းစိတ်ရှုစိတ်တွေပေါ့နော်။အဲ့ဒါတွေကပါလေဝိညာဉ်နဲ့ခန္ဓာပဲ။ဟုတ်လား။အဲဝိညာဉ်ကစိတ်ကကိုယ်ကြောင့်ဖြစ်လာသူတန်းကြောင့်ဖြစ်လာ။အဲ့ဒီအကြောင်းဖြစ်လို့အကြောင်းကြီးဒီလိုလိုရဲ့နော်သူကဝိညာဉ်ကိုကြောင်းလည်းမဟုတ်ဘူးသူများကြောင်းလည်းဖြစ်လို့အဲ့မှာခံစားမှုကကိုကြောင်းလည်းသူများကြောင်းလားသင်ညာမှန်တဲ့တည်းကိုကြောင်းမဟုတ်ဘူးကသင်္ခါရပြုတ်တာလည်းကိုကြောင်းလည်းမဟုတ်ဘူးသူများကြောင်းလည်းမဟုတ်ဘူးအကြောင်းကြောင့်ဖြစ်အောင်အကြောင်းကြီးနဲ့တပါကြည့်ဖို့လိုတယ်ပေါ့နော်အဲ့လိုမှမသိရင်အကြောင်းကိုမသိရင်ကိုကယုံနာကခန္ဓာ၅ပါးခန္ဓာ၅ပါးဒုက္ခန္တနခန္ဓာဘုမခန္ဓာလည်းမဟုတ်ဘူးနော်ไอ้ขณะนั้นก็ทุกข์ก็ติดตามอยู่เนี่ยมันดูได้สุดเลยก็บาเลยลุลุนั่นน่ะธรรมะลงไว้สิกูบาเลยสิแหละยกอสุภะวรณาสุภะปัญญาสุภะสังขารสุภะวิญญาณสุภะก็สิแหละไอ้โลติดาญาล่ะไม่ติดาญาล่ะติดาญาเนาะยกก็ไม่ติดหรอกยกก็ช่วยแหละนามก็ไม่ติดหรอกนามก็ช่วยช่วยแหละဘယ်လိုလဲအတ္တဆိုရှိတယ်မာနဆိုရှိတယ်ဒိဋ္ဌိဆိုရှိတယ်ဆွဲမှုကဆွဲတာဘာကြောင့်လဲမသိလို့ဆွဲတာပဲကြည့်သိဖို့မလိုဘူး
ော့တိဖို့ရတယ်ဘာလို့ပါလဲပြင်ရမယ်ပညာချက်တွေပဲပြန်မှာဘာပြန်တယ်လဲပညာချက်တွေပြန်တော့တစ်ချက်ကတော့လုံးဝပြန်တယ်ဒီကလည်းသမာဓိလည်းကြာပြီးတတ်ဖြစ်မှာပဲခုကတော့နော်အဲ့လိုမကျင့်နိုင်ဘူးကရုပ်ကိုပရမတ္တဆိုင်အောင်ရုပ်ကိုသဘာဝလက္ခဏာဆိုင်အောင်ကဲဉာဏ်နဲ့သိအောင်လုပ်တတ်ပြီလားနာမ်တရားရဲ့သဘာဝလက္ခဏာရှိတယ်သာမဉ္ဇလက္ခဏာရှိတယ်အဲ့လက္ခဏာဆိုတာကအမှန်ကြောင့်ပြောတယ်ထင်ရက်ကဘာလက္ခဏာရှိတယ်အဲ့လိုပေါ့ပထဝီကဘာလက္ခဏာရှိတယ်အဲ့လက္ခဏာတွေနဲ့တူပါသိဖို့လိုတယ်သဘာဝလက္ခဏာတွေပြီးမှရုပ်ကြီးတယ်ရုပ်ကြီးရဲ့ဖြစ်ချောင်းလို့ပြီးမှရုပ်ကြီးဒီအုပ်စုလိုက်တဲ့အမုံလေးတွေနဲ့ပြီးတော့တာအမုံမှမပြေပဲနဲ့ယုတ်ကတွေ့ရပါမလားတွေ့ရပါမယ်ဘူးအဲ့တဘာဝလက္ခဏာတွေတိုက်အောင်ယုတ်ရဲ့ဖြစ်တင်တွေကိုသိဖို့လိုတယ်ဒါကြောင့်မဆရာကောင်းလို့ရဲဆိုတာကမဟုတ်ဘူးကဆရာကအဓိကပဲလေမြတ်စွာဘုရားလက်ထက်တော့အာရှင်အာဏာကတိတော်ဟုတ်လားကလျာဏမိတ်တာမိတ်ဆွေကောင်းဆရာကောင်းတို့ရှိပြီဆိုရင်တော့ဘာပဲလုပ်လို့တဝက်ပြီးတယ်ဟုတ်လားတဝက်ပြီးတယ်ဆိုတော့ကိစ္စတွေကိုလည်းဘာတွေပြီးတယ်လဲတဝက်ပြီးတယ်တော်ဝင်ပြီးတော့မကဘူးဘုရားကပါလဲဆရာကောင်းရှိပြီဆိုရင်တော့အကုန်လုံးပြီးပါတယ်ပြောကြတာပြအကုန်လုံးပြည့်ရင်ပါတော့မှာလဲဆရာကောင်းဟုတ်တာပါလို့လဲဆရာကောင်းဟုတ်တယ်နော်တန်ခါဇေဝမနုဿာနာနတ်လူတွေရဲ့ဆရာကဘူးလဲဆရာပါဆရာပါဘုရားကဆိုရင်ဆရာကြီးတည်းလားဟမ်ဘုရားဆိုရင်ဆရာကြီးဘူးဆရာကဘုရားကဘုရားပဲပြောင်းရတဲ့အကြောင်းသိဖို့လိုတယ်။ဘာလို့လဲ။ဘုရားကပြောင်းရတဲ့တရားလေးကိုသိဖို့ရတယ်ဘုရားရဲ့ဥဒ္ဓလိုပေါ့ကွာ။ပြောင်းရတဲ့တရားလေးကိုပဲပြောအောင်ပဲ။ပြောင်းရတဲ့တရားလေးကိုသိအောင်ပြောအောင်ပဲ။ဘုရားပြောတဲ့တရားကပါလေ။တစ္ဆာလေးပါတရား။တစ္ဆာလေးပါသိဖို့ရတယ်။ဒီတတ်ချက်နဲ့ဘာလို့ဖြစ်စေ။တရားချက်စစ်တင့်တာအောင်။အဲ့ဒါကျင့်တာကကာယကံနဲ့ကောင်းဖို့ဝေစီကံကောင်းဖို့မနောတာကိုပြင်တာပဲဒီကတော့ဟုတ်လားအလုကတုပ်ဘုဘမလို့တတဝတိုင်းတတဝတိုင်းကအလုကဘလောက်ပဲမြတ်ဘုရားဟုတ်ပါဘူးခန္ဓာကောင်းဖို့ဝစီကံကောင်းဖို့မနောကံကောင်းဖို့အဲခန္ဓာကံနဲ့ဝစီကံမနောကံကာယနာကိုဖြစ်ပြုလို့တာကိုခန္ဓာကံကောင်းတာလို့တော့ကုသိုလ်ကံမကောင်းတာလို့တော့အကုသိုလ်ကံရှိတယ်နော်ကုသိုလ်ကံကြီးအကျိုးကြအကြောင်းကြရတဲ့အကျိုးကအိဋ္ဌဥပါကလက္ခဏာကိုယ်လိုချင်တဲ့အကျိုးကိုရတယ်။အကုသိုလ်ကံရဲ့အကျိုးကအကြောင်းကြောင့်ရတဲ့အကျိုးကအနိစ္စဝိပါကလက္ခဏာ။ကောင်းကောင်းစားနေရတဲ့ကောင်းကောင်းမစားရတဲ့။အကုသိုလ်ချက်ပြုကကံရင်းကူလာ။အကြောင်းရင်းကူလေ။အဲ့လိုကိုဣဒ္ဓမာဆိုတာကကိုယ်သာဝတိရဲ့ဆင်းပြေးနေတာကဘာကြောင့်လဲ။ကောင်းတဲ့ကံနဲ့ကြောင့်။သာဝတိရဲ့ဆင်းမပြေတာကဘာကြောင့်လဲ။အဲနောက်ပိုင်းကြည့်ရတာပဲလေ။ဧထာယုတ်ကြီးနဲ့တွေ့တာကိုလိုရှိတဲ့ကိုကောင်းတာလေးမြင်နေတော့ဘာသိတယ်ဖြစ်မကောင်းတာလေးမြင်နေတော့ဘာသိတယ်ဖြစ်မှာလဲ။သတ္တဝဉ္ဇဉ်ရွေးဆိုတာကုသလဥပ္ပတ်နဲ့အမှန်သာဘုရားဖြစ်မယ်။မကောင်းတဲ့အာယုနဲ့တွေ့ပြီဆိုရင်တော့ဘာဖြစ်မှာလဲ။အကုသလဥပ္ပတ်အကုသိုလ်ရဲ့အကျိုးကြောင့်မကောင်းတာလေးမြင်မယ်။မကောင်းတဲ့အညာတွေမကောင်းတဲ့အရာတွေမကောင်းတဲ့အတွေ့အကြုံတွေမကောင်းတဲ့ပြောတယ်ပြောနေတယ်ဆိုရင်တော့ဘာလဲ။အမှုတရားပဲအမှုရဲ့သူတွေပဲနော်ကောင်းတာရဲ့အိဋ္ဌယုတ်ကြီးနဲ့တွေ့ပြီးကောင်းတဲ့သူတွေကောင်းတဲ့ဟာတွေမြင်နေကောင်းတဲ့တွေ့တွေကောင်းတဲ့ဟာတွေနဲ့နေရပြီအစစကြကြစင်ပြင်းနေပြီဆိုတော့ဘာတွေဖြစ်မလဲအမှုတရားပဲကုသိုလ်ရဲ့ဉာဏ်ရတယ်ပဲအဲ့လိုကြည့်ဖို့နည်းနည်းကြည့်ဖို့လုံးလာကဲကောင်းတာတွေမြင်နေရတယ်ကောင်းတာတွေစားနေရတယ်မကောင်းတာတွေမြင်နေရတယ်မကောင်းတာတွေစားနေရတယ်ဘာကြောင့်လဲအဲ့မှာလည်းရှိတယ်အများကြီးပေါ်နေဒီမင်းတရားတွေကပိဋိပါဒံမိဋိပါဘာဝနဲ့တည်းမှုရှိတယ်နဲ့တည်းမှုမရှိဘူးဉာဏ်ရှင်နဲ့ဉာဏ်ရှင်ဘုရားတရားဉာဏ်ရှိတယ်နောက်ပိုင်းကျတကယ်ခက်တာလားနောက်ပိုင်းနော်အဲ့ဉာဏ်တရားတွေပြောတာပါပဲဘာလဲဉာဏ်တရားတွေကဘာကြောင့်ဖြစ်တာလဲဟမ်ဘာလို့မပေါ်တာလဲအဲ့အတိတ်အကြောင်းရှိတယ်ပြစ္ဆုတ်ပါအကြောင်းရှိတယ်အကြောင်းကြောင့်ဖြစ်တာဘာလဲအတိတ်အကြောင်းကဝိပဿနာကြည့်အတိတ်အကြောင်းကြည့်တာဝိသာတနာဥပါဒံတခါရကံစိတ်ကုသအာဟာရဝတ္ထုအာယုဘတ္တယောနိသမဏတိကာရအာလောကမြင်စိတ်အကြောင်းကအာလောကအလင်းမရှိရင်မြင်စိတ်မဖြစ်နိုင်ဘူးဟုတ်လား
အယံကိုခံစားလို့ကဝေဒနာဖြစ်တာဝေဒနာခံစားတယ်အယံကိုကြည့်လို့ကောင်းတာပါလေဒုက္ခဆိုဝေဒနာလောဘနာဝေဒနာတည့်တက်ကပိဋိပါဒဝေဒနာလေးဖြစ်တာဘုသူဖြစ်တာအကြောင်းများစွာကြောင့်ဖြစ်တယ်လို့သိရမယ်လေအဲဝေဒနာကလည်းဘာခန္ဓာလဲဝေဒနာကသာဟုတ်လားအဲနောက်ပိုင်းကြောင့်လည်းသင်္ကြန်တဲ့ပြည်ခန္ဓာငါးပါးခန္ဓာငါးပါးပြည်တဲ့ကြောင်းကြောင်းလို့ပြီးအောင်သင်္တိချင်းနေနေတဲ့ပြင်ပြီးတော့မှအတိမအဲဒီလိုအမိဓမ္မတရားတွေကိုကိုယ်ပိုင်ဉာဏ်နဲ့မြင်နေပြီဆိုတော့စိတ်ကလည်းဖိတ်လို့ရတယ်ဉာဏ်ကရုပ်နဲ့ဖိတ်လို့ရတယ်ဘာလို့ဖိတ်လို့ရပါလဲနော်လက်သပညာချင်းချင်းချင်းကိုလိုတယ်ပြည့်ပြည့်တာကိုလည်းလိုတယ်ပေါ့နော်ပြည့်တာကိုရတဲ့လိုတယ်လေဒေသနာကအရေးကအရင်စရုပ်ကိုအရင်စသိအောင်သင်ရမှာဘာကိုသင်ရမှာလဲယုတ်ကမ္မမတိပဲနဲ့အယောင်ယုတ်ကိုအာရုံပြုတဲ့နန္တိရဲ့မြင်သိစိတ်တွေကြာလို့ပြောမလားအတန်ယုတ်ကိုအာရုံပြုတော့ပါလဲယာတိစိတ်တွေအနတ်ယုတ်ကိုအာရုံပြုတော့ပါလဲနန္တိစိတ်တွေပြောတာဘယ်လိုအញ្ញတယူပပိက္ခာဉာဏ်ရမလို့ပါလဲပါလဲယုတ်ကိုပိုင်ပိုင်ချာချာသိတဲ့ဉာဏ်လိုတယ်နော်အတ္တတဝိတ္တသောတောင်ယေမြေကသဘောလုံးသုံးတဲ့ဘောလုံးကဉာဏ်နဲ့ကြည့်ရတော့ပါလဲယုတ်အစုဘောငယ်ဒါဆိုရုပ်စုဘုံပဲရှိတယ်လို့သိအောင်လုပ်ပါမှာ။ဗာလဲ။ရုပ်စုဘုံပဲရှိတယ်ပေါ့နော်။ပြီးတော့မှရုပ်တကောအာမိရနာမ်စုဘုံပဲရှိတယ်။နာမ်ကဝေဒနာ၊သင်္ခါရ၊သင်္ခါရဝိညာဉ်နဲ့ခန္ဓာငါးပါးပဲ။နော်။အဲ့တော့ရုပ်နာမ်ပဲရှိတယ်ပေါ့။ရုပ်နာမ်ကိုဒုက္ခသစ္စာလို့ပြောဟောတဲ့တိုင်လေ။ရုပ်နာမ်ကအကျဉ်းချိုက်တော့ခန္ဓာငါးပါး၊ခန္ဓာငါးပါးအကျဉ်းချိုက်တော့အာယတန၁၂ပါး။အာယတန၁၂ပါးအကျဉ်းချိုက်တော့ဓာတ်၁၆ပါးရှိတယ်။ဟုတ်လား။ဒါပဲရှိတယ်လေ။ဘာလဲဘောဒီလား။အဲ့ဒါလောက်တိအောင်သင်ရမှာ။သိပြီးတော့ဗာလဲဉာဏ်နဲ့ကြည့်နေရမှာ။ဉာဏ်နဲ့သိနေရမှာလေ။ကြည့်တိအောင်ဝါရပြီလား။ဘာဝါရလဲ။ဉာဏ်ဝါရဘာဝါရလဲ။ဝါရ။သိဉာဏ်ချင်းနဲ့မသိရင်ဉာဏ်မရှိဘူး။ဟုတ်လား။ဉာဏ်ချင်းကဘာသူ့လိုရလဲ။ဉာဏ်ချင်းကသူ့လိုရလဲ။ဉာဏ်မရှိရင်ဉာဏ်ရှင်ရဲ့ကုသိုလ်ရမလားကဲရုပ်ကိုသိဖို့လိုတယ်ပေါ့ဘာရုပ်ကိုသိဖို့မလိုဘူးလားဟုတ်ပါဘူးခင်ဗျာရုပ်ကိုသိဖို့လိုတယ်ရုပ်ကရုပ်က28မျိုးပဲရှိတယ်အဲ့ဒီမျိုးတော့ပြောအောင်သင်ရမှာလေသင်ပြီလားသင်ရပါဘူးဗျာသင်ရလေးရတော့ပြောတော့ရုပ်ကလည်းသိတော့နိဗ္ဗာန်တော့လိုချင်တယ်လိုချင်နိုင်ရမလားနိဗ္ဗာန်လိုချင်ပါတော့မှာလေသင်သည့်ပညာဖြင့်သင်ရကိုရတဲ့ရုပ်ကိဉာဏ်ဖြင့်သိအောင်တဲ့ဒီပြည့်နေတယ်သိရမှာဟုတ်လားအဲ့လိုပြောရတဲ့ဘာလို့လဲရှင်းတဲ့ကအမှစိတ်ငြိမ်ဖို့စိတ်ဒီအေးဖို့စိတ်ကိုထိန်းတတ်ဖို့လိုတယ်သမာဓိပြည့်တယ်စိတ်အေးမှအမှန်ဒီမှာသမာဓိဘိက္ခွေဘာဝိထသမာဓိတော်ဘိက္ခွေဘိက္ခွေရတ္ထဝိတာပဒါနာဒီဘိက္ခွေစေတ္တလို့စေတ္တမိလို့သမာဓိသမာဓိကိုဘာဝိထဖြစ်စေကြကုန်လို့သမာဓိတော်သမာဓိရှိတဲ့ပုဂ္ဂိုလ်ရတ္ထဝိတာဟောတိုင်းမှာဆိုတာပဒါနာဒီပြည့်တယ်သမာဓိဆိုတာပါလေစိတ်ကိုထိန်းတာပဲဒီဧကဂရာဆိုတဲ့စိတ်ပါလေဧကဂရာဆိုတာပါလေဘယ်တော့မှပကိစိတ်နဲ့ဘယ်တော့မှပါပါတဲ့တဲ့မှာပါလေဝိနေဝိသရာဒီဒုက္ခဧကဂရာဆိုတာဧကဂရာဆိုတာပါလေသမာဓိကိုပါလေသမာဓိဆိုတာဧကဂရာဆိုတဲ့စိတ်ကိုပြောတယ်ဟုတ်လားအဲ့ဒီတဲ့ကြီးရဲ့အဲ့ဧကဂရစေတ္တကောင်းမှုတွေနဲ့ဒီပြည့်စေတ္တကြီးအတံပြုတ်ကြတယ်တော့ပါတော့ပေါ့လေသူကဗရဏန်မြင့်မှုတော့နတ်သမားကြီးဆိုတာပါလေဧကဂရစေတ္တကိုတော့အာယုတစ်ခုယူတော့ပါစေတ္တနေအောင်ကြာကြာတရားဒီဉာဏ်လောက်တာပေါ့သမားကြီးပေါ့လေပေါ့နော်အဲ့သမားကြီးကစိတ်ကိုထဲရမှာစိတ်ကိုဧကဂရဖြစ်ဖို့ရတယ်သမားကြီးဖြစ်ဖို့ရတယ်တို့ဆိုစိတ်ကတို့ဆိုနေလားမနေတဲ့အတွက်ကြောင့်ဝရိယလိုတဲ့တတိလိုတဲ့ပေါ့နော်အတ္တမာတိဝေဒံမြတ်စွာဘုရားမဂ္ဂင်ရှိပါအကျင့်ရတရားဟောတာတဲ့ပြိတ္တကသုံးပုံကိုအကျင့်ချုပ်လိုက်တော့ဟုတ်လားမဂ္ဂင်ရှိပါနိဗ္ဗာန်လူကျင်နဲ့မဂ္ဂင်ရှိပါအကျင့်ကိုကျင့်အောင်တစ္ဆာလေးပါသိကျင်ပါတော့မှာလဲမဂ္ဂင်ရှိပါအကျင့်ကျင့်အောင်ပဲဟုတ်လားသီလမဂ္ဂင်သမာဓိမဂ္ဂင်ပညာမဂ္ဂင်လို့မဂ္ဂင်ရှိပါခေါ်လိုက်ချလိုက်တော့သမာဓိတိနဲ့သမာတ္တကပါကပညာမဂ္ဂင်သမဝါဒသမကမ္မတသမအယုဝကတော့သီလမဂ္ဂသမဝါယမသမတတိသမသမာဓိကတော့သမာဓိမဂ္ဂမဂ္ဂဆိုတော့မက္ခယင်္ဂမက္ခဣရတတ္တယင်္ဂအကြော
กิเลสติมารันโตนิพพานังกิสริติมะโภกิเลสติกิเลสตาโลโกมารันโตตัพเพนิพพานังนิพพานสีโตกิสริตวาเรกิเลสตาตัพเพนิพพานสีตวาเรดาโกบาละမဲ့ကဲအဲ့မဲ့ကဲထိုက်တဲ့တရားတွေကိုယ်တဏ္ဍာမှာရှိအောင်နေကြမှာလို့အောင်ပါเนาะသီလမဲ့ကဲသမာဓိမဲ့ကဲဉာဏ်မဲ့ကဲကိုယ်ကဘုရားကဒေသနာအစဉ်လက်ဆောင်ချက်ကဘာမီအဋ္ဌကဓာရရတဲ့ပုဂ္ဂိုလ်တွေဉာဏ်နဲ့သီလကျင့်တယ်သမာဓိကျင့်တယ်အဋ္ဌကတော့ဥပမာနဲ့ပြောတော့သိတာပေါ့เนาะဖြူစင်တဲ့အဝိကုဘဘာပဲဆိုဆိုဝါဆိုဆိုမဲ့ဆိုဆိုအနည်းဆိုဆိုဝါဆိုဆိုမရဘူးလားအဲ့စေတောစေဖို့ချောပြီးတော့ချူစင်းတဲ့ဝတ်ဘောဘာရောက်တတ်တာရတယ်ပေါ့နော်ဒီလာကျင့်တယ်ဒီသမာဓိကျင့်တယ်ကျင့်ပြီးတဲ့ပုဂ္ဂိုလ်ကိုဘုရားကပါလဲတက်တာလေးပါဟောရတာပဲတက်တာလေးပါဟောရတော့တက်တာလေးပါဒီရဲ့နိဗ္ဗာန်မမြင်ဘူးကအဲ့အဲ့ဒါကဘုရားကဒေသနာအစဉ်မြတ်စွာဘုရားဟောတာကအတိအတိဘဝတွေကဘာမီတွေဆူတောင်းနေတဲ့ဒါကလေးပုဂ္ဂိုလ်တွေကိုဘုရားနဲ့တွေ့တဲ့အခါဘုရားကဘာဟောရလဲတက်တာလေးပါဟောတာပဲတက်တာလေးပါနဲ့တိုင်းတဲ့ကိုတက်တာလေးပါဟောရတော့တက်တာလေးပါသိရင်နိဗ္ဗာန်မြင်မှုမမြင်ဘူးလားနိဗ္ဗာန်မြင်ဒုက္ခကုန်ရန်ရောက်တော့ဘူးလားအဲ့လိုမှမဟုတ်ဘူးပါရမီကလဲတဲ့ပုဂ္ဂိုလ်ကျတာပါဟောရတယ်သီလကျင့်တယ်ဒီသမာဒါနကထာသီလကထာတက္ကကရမက္ခကလာကြီးခေါ်တယ်လူဝိရိယဇာတိယဝိနည်းရဲ့အစ္ဆာတိယကိုသိတယ်ဘာလို့သိရလဲဒီကကျွတ်တဲ့ပုဂ္ဂိုလ်ကဒီကိုကျွတ်မကျွတ်တဲ့ပုဂ္ဂိုလ်ကဒီလိုသီလဟောမယ်ပုဂ္ဂိုလ်ကဒီလိုသမာဓိပန်းဟောမယ်ပုဂ္ဂိုလ်ကဘုရားကမသိဘူးလားသိတယ်ပါဠိကောင်းနေရောက်ရတယ်ဘုရားကသိတယ်ဝိနည်းဇာတယဝိနည်းရဲ့အစ္ဆာတယကိုသိတယ်ဆိုကြောင့်ဘုရားကြတော့ဟောတာကြကျိုးမပြောက်ကပါဠိစနစ်လာတဲ့ပုဂ္ဂိုလ်ကအတိတ်ကဓာရင်းနဲ့လာတဲ့ပုဂ္ဂိုလ်ပေါ့နော်ဝိသခာယုအနာတပိယုလေသိတတ်သူတွေယုဆိုတာအတိတ်ရောက်နေရှိတယ်ပုပ္ပဟိတုဆိုတာပါလေပုပ္ပကရှေဟိတုကအကြောင်းရှင်ရှင်ဘုရားရှင်တို့သာသနာတော်မှာဘုရားနဲ့တွေ့ပြီးတော့ဘုရားရှင်တို့ပါလို့ကြလဲဆူတောင်းနဲ့လာကြတာပါလို့ကြလဲဆူတောင်းနဲ့လာတယ်မဟုတ်ဘုရားနဲ့ကလည်းမရဘူးလားဓာရိနဲ့လာတာဓာရိဆိုတော့ပါလဲနိယတာဓာရိလေးပါလဲဝိသတာဖြစ်ဖို့အနန္တပင်ဖြစ်ဖို့ရတယ်ဘာလို့ရတယ်လဲရှင်ဘုရားနဲ့တွေ့တယ်ဘုရားရှင်မှာတဲ့သစ္စာဘုရားရဲ့တွေ့တယ်ဘုရားလိုတယ်ဒီလိုသူကဘုရားတူတူနဲ့တူစုဆိုတာလေဘုရားရှိတယ်နော်အဘုရားနဲ့တွေ့တဲ့ကဘုရားကအေတဲ့ညာကိုတွေ့တယ်ပေါ့နော်ဒါနယာမအသာဆုံးဆိုတဲ့သူ့ကိုဘွယ်လူပြိတဲ့အေတဲ့ကဘိတ်ကမမသာဝိကနာဒါနဒါနအရာသူတဲ့အရာမှာသာသာတုံးကတို့တွေ့တဲ့သူ့ဒီတဲ့မှာအသာဆုံးလို့ဘွယ်လူပြိတာပေါ့ဟုတ်လားဘာဘွားဘွားပဲလေအေဒီရက်ပွဲပြေးတယ်အဲ့ဒီအေဒီရက်ပွဲတဲ့ပွဲမှာသူကအေဒီရက်ပိတ်ခါတဲ့ပုံကိုဖြစ်ချင်တဲ့ဆန္ဒနဲ့ဘုရားရှင်ကမပါလို့ပဲလေအလူကြီးတွေပေးဒါနတိလသမာဓိပညာကျင့်တယ်ကျင့်ပြီးတော့ဘုရားရှင်လည်းမပါလို့ပဲလေဆူတောင်းတယ်ဆူတောင်းတဲ့ကဘုရားကဒါရီမပေးဘူးလားဘောရမမြာပြည့်တဲ့ကဘာဖြစ်မယ်အေဒီရက်အရာမှာနော်အမျိုးသမီးတဲ့မှာဘုရားကဒါနအရာမှာဘုရားလုံးလဲဝိတာလာတာတော့ဟုတ်လားမြူသားရဲ့မှာဘူတာဆိုတဲ့အနန္တဖေတာတို့ဖေရီကိုသာသနာတော်မှာပြည့်စုံလို့တွေ့တဲ့နေရာမှာသူတို့ချူတောင်းနေလာတယ်လေချူတောင်းနေလာတဲ့အတွက်ကြောင့်သူတို့ကအတိတ်ဖြစ်ဘွားနေတော့ကသီလတော်ကြီးပညာကျင့်တယ်ကျင့်မိတာပဲနော်ပြည့်မပြည့်ဘူးလားရှင်းပါဘူးပုပ္ပါဒီတို့ခေါ်တယ်ပါလဲရှင်းကြအောင်ဒီအတိတ်ကအကြောင်းအဲ့အကြောင်းကိုခံလို့မလို့ခုဘုရားပြည့်တဲ့ကဘုရားကိုယ်နည်းသမီးနဲ့ဘာဖြစ်ရလဲတော့တာပါအောင်လို့ဒီလိုအဲ့လိုဖြစ်လာအနာတမေကတော့အနာတမေကလည်းသောရပါဖြစ်တာပဲတရားနာနော်ဘာကြောင့်လဲအတိတ်အကြောင်းရှိတယ်အဲ့ဒီအတိတ်အကြောင်းရှိတဲ့ပုံစံတွေကိုဘုရားကသက်သာလေးပါခေါ်လိုက်တဲ့ခါကျတော့သက်သာလေးပါပြီးတော့နိဗ္ဗာန်သောရပါတရားကအနာကယဟန္တာကဖြစ်မသွားဘူးလားဖြစ်တော့လေဥရာနဲ့ကိုဝိနည်းဇာတရားဝိနည်းအစ္ဆာတရားကိုသိတယ်အတိတ်အကြောင်းတွေလည်းသိဘုရားကတော့အကုန်လုံးသိတယ်ဒီသဗ္ဗညုဆိုတာပါလေသဗ္ဗညုတဉာဏ်ဆိုတာအကုန်လုံးသိတယ်အကုန်လုံးမသိတယ်เนาะသိတဲ့အတွက်ကြောင့်ဘုရားနဲ့တွေ့ရတာဘုရားနဲ့သာသနာနဲ့ကြိုးရတာဘုရားနဲ့တွေ့ရတာမကောင်းဘူးလားဟုတ်ပါဘူးခေါ်ရတော့ဘုရားနဲ့ကြုံတော့ကြုံတယ်တက်တော့ဒီကြဘုရားနဲ့တော့မတွေ့ရတယ်ဟုတ်လားဘုရားသာသနာနဲ့တော့မကြုံဘူးလားကြုံတော့ကြုံတယ်သာသနာနဲ့တွေ့ဖို့လိုသေးတယ်ပေါ့သာသနာနဲ့တွေ့ရင်တော့ကံကောင်းမှာပဲသ
ตอนนั้นมันดูอย่างเนาะแก่กันต้องจ้ะมุยแอบแบบพยามุยนะพยามุยพยาบาลูกันยังไงส่งมาเลยไปส่งมาจ้ะกายกันต้องส่งมาเนี่ยมุยกันต้องส่งมาเนี่ยมโนกันต้องส่งมาคุบาลเลยตาดนาพอระก็ส่งมาคุบาลเลยตาดนาดูระบาลเลยส่งมาทีละส่งมาသမာဓိအဆုံးမှာဉာဏ်အဆုံးမှာတိက္ခာသုံးပါးတိက္ခာသုံးပါးရှိတယ်ပြည့်ညာသုံးခုပဲရှိတယ်သီလတိက္ခာသမာဓိတိက္ခာပြည့်ညာတိက္ခာဒါပဲရှိတယ်နော်အဆုံးမှာသုံးခုနဲ့အလုံးသုံးခုရှိတယ်အတုပ္ပအကျင့်အကျင့်ကာယကံကောင်းအောင်ဝိညာဉ်ကောင်းအောင်မနောကံကောင်းအောင်ဉာဏ်တတ်ဖို့ပဲဉာဏ်တတ်ဖို့နဲ့ဉာဏ်ဖို့ကဘယ်အရင်းကြီးတယ်လဲဉာဏ်ဖို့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 မရဘူးပြန်ရပြီတော့မကျင့်လဲမရဘူးတိတော့တိတယ်မကျင့်ဘူးလမ်းပေါ်ရောက်ပြီလားကျင့်တော့ကျင့်တယ်မကျင့်ဘူးလမ်းပေါ်ရောက်ပြီလားရောက်ပြီတော့လမ်းမကျတော့လမ်းအဆုံးမလားဆုံးပါပါတိနဲ့တိရှင်းရှင်းနဲ့ကျမှာလဲလမ်းရောက်ပါတယ်လမ်းတော့ဆုံးသွားပြီလားတိရှင်းနေကျင့်နေနေကျင့်နေနေတိရှင်းနေကျမှာလမ်းဆုံးပါလေแกเบเบนะหยอกไปเลยกว่าเออเสียมาดิดูเสียมาแล้วดูเสียมาแล้วก็เสียมาแล้วดูเสียมาแล้วเอออะไรไปลำมันมามันดิลำมันมามันดิลำแจเตมันดิลำล้อเหรอด้วยมันดิก็ดูได้ถูกละแกแกยึดดับไปละปายกันต้องเอายึดดับไปละวิธีการต้องเอายึดดับไปละมรรคกันต้องเอายึดดับไปละไม่อยากมันรู้ไม่อยากมาအဲ့လိုမြင်တာတည်းရဆရာရှားကြောင်ပါပဲဟုတ်လားဆရာကဘူးလဲဆရာလေးဆရာကဘုရားတွေ့ပြီလားဟမ်ဆရာဘုရားမြင်ပြီလားဘုရားသိတရားသိပဲတရားသိရင်လည်းဘုရားသိပဲအဲ့ဒါအဲ့ဒါအရေးကြီးဆုံးပဲစိတ်ဓာတ်ဖို့နဲ့ကျင့်ဖို့ကဘယ်အရေးကြီးတယ်လဲဟမ်ကျင့်တာဘုရားအစ်ကျင့်ပြီလားမေးရမှာဘယ်လိုမေးရမှာဟုတ်ပါရဲ့ဟုတ်ကဲ့ကဲကာယကံကောင်းအောင်ဘုရားကဆုံးပါတယ်ဝိညာဉ်ကောင်းအောင်ဆုံးပါတယ်မရောကံကောင်းအောင်ဆုံးပါတယ်ကဲအဆုံးပါဒီကိုကိုမှညသာသနာပြုတတ်ပြီလားသာသနာတော့ပါလေအဆုံးပါအဆုံးပါဒီကိုမှရပြီလားပြောတာနော်ရပြီလားရနေပြီဆိုတော့သာသနာပြုပြီလားသာသနာပြုတာကိုနော်သာသနာပြုတာကိုသာသနာကိုလည်းကျင့်ကိုလည်းပြုဖျားကြတာကိုလည်းကျင့်သူများလည်းကျင့်နေတဲ့ပုံကိုကြိုက်ကိုရောကျင့်တယ်သူများမကျင့်ဘူးမကြိုက်ဘူးသူများလည်းကျင့်နေတယ်ဘောမကျင့်ဘူးမကြိုက်ဘူးကိုလည်းမကျင့်သူများလည်းမကျင့်သားမကြိုက်သေးတဲ့ပုံဆဲကြိုက်တဲ့ပုံကပါလဲကိုလည်းကျင့်သူများလည်းကျင့်တဲ့ပုံကသာသနာတွေကဒီပဲအကုန်လုံးကံကောင်းကြမယ်ကံကောင်းမှကုသရာပဲရှိမှာကံဆိုတာပါလဲအလုံးပဲကဲအလုံးအလုကောင်းဘုရားအမွေရပါလားအမွေဆိုတာဘုရားအမွေနော်အမိအမွေခုအမွေလည်းရပါလားအမွေဆိုတာပါလေအပိဥ္လာအမွေအမွေရပါရနော်ဟာတာကောင်းပြီမသမီကောင်းပြီအပိဥ္လာရပါလားအမွေအမွေအမွေခုအမွေခုဘုရားကလည်းကောင်းနေခဏပဲဘာကောင်းနေခဏလဲကာယကံကောင်းအောင်ဝိညာဉ်ကောင်းအောင်ဘုရားသုံးပါလေသုံးပါတဲ့နေရဖို့နဲ့နေဖို့ကဲနေရဖို့နဲ့နေဖို့နေဖို့အရေးကြီးတယ်နေရပြီလားနေပြီလားမေးရမှာနေရပြီလားကဲကျင့်တတ်ပြီလားကဲကာယကံကောင်းအောင်ဝစီကံကောင်းအောင်ဘယ်လိုကျင့်မလဲမနောကံကောင်းအောင်ဘယ်လိုကျင့်မလဲဟမ်သိက္ခာသုံးပါးရှိတယ်သိက္ခာဆိုတာကျင့်ကြရပါတိက္ခာဆိုတာဘာလဲ။တိက္ခာသုံးပါးဆိုတာသာသနာဆိုတာဘုရားဆုံးပါ။ပြည့်စရာသုံးခုပဲတည်တော်ဖန်တဲ့တဲ့ဘုရားရဲ့အဆုံးပါသာသနာတော်ကြီး။တည်ရန်ခံယူဖို့ရတဲ့ဘာလို့မှလဲ။ကာယကံကောင်းအောင်ဝိညာဉ်ကောင်းအောင်မနောကံကောင်းအောင်အမှန်ကြီးသိအောင်ပြည့်စရာလုပ်ပါမယ်။အမှန်မှမသိပါနဲ့ဘုရားရဲ့အဆုံးပါလေးဆိုတာရှိဦးမလား။ရှိပါဘူး။ကဲကာယကံကောင်းအောင်ဝိညာဉ်ကောင်းအောင်တိလသာသနာနဲ့တိလတိက္ခာကိုကျင့်ရအောင်။ကျင့်ကြတာကိုလို့ရက်ကဲငါးပါးသီလကပါလဲအလှပြင်တာငါးပါးသီလဘာကလဲကဲအလှပြင်တာဟဲ့ကာယကံနဲ့ဝ
တိလနဲ့ကျင့်ရတယ်လူတွေမှာ၅ပါးတိလပဲလူတွေတိလနဲ့ပုံပြေတိလတို့ကပုံပြေတွေက190သိက္ခာပုဒ်ဖြစ်တယ်နော်လူတွေတိလက၅ပါးတိလ7ပါးတိလဥပုံတွေမှာတောင်းတဲ့တိလ၅ပါးတိလနော်7ပါးတိလ5ပါးတိလ7ပါးတိလတန်းနေဟုတ်လားဒါကတိလကဘာလို့ကလည်းဆုံးဖြတ်တိလသာသနာတိလသိက္ခာဆိုတာရှိပါတယ်နော်သာသနာဆိုတာအဆုံးမှာဘုရားကသူများတန်မတ်တပါလေသူများမပေးတာမယူခြင်းမနဲ့သူများညာတယ်မဖြစ်စီပါနဲ့ကာယကံကောင်းအောင်နေသမ်းပါလို့အဆုံးမှာပါဆုံးပါတယ်ဆုံးပါတဲ့တိုင်ပြတ်တယ်ပြလားဆုံးပါတယ်ဘယ်လိုညံ့ပါဏတိပါဒဝေရမတိသိက္ခာပဒံသမာမိယာမိဘာလို့ကလဲအလားတူဟမ်သူများမပြည့်တဲ့သူများဥစ္စာကိုပါလဲဒီလိုဘာနဲ့ပြည့်လဲပေါ်နေကိုအဲ့ဒါကိုပါလဲပြည့်လဲတောင်းရင်းပါရင်ပြင့်ပါရင်ပါကအဲ့ကြတော့ပြင့်တယ်တိခါနဲ့ပြင့်တယ်နော်သူကကာမတုပိဋ္ဌာသာဝေရမဏိတိခါပါလဲသမာဓိရမယ်သူများရဖြစ်ခြင်းမှာဆက်ကြံများပြည့်တဲ့တိခါပုဂ္ဂိုလ်တောင်းရင်းပါရင်ဆိုရင်ကာယကံအသတ်ပြင်တာပြင်တတ်ပြီလားမမသီလပါလို့ကလည်းအလားပြင်တာအလားပြင်တာကိုနော်ကဲဘုရားတို့အလပြင်လာတဲ့သူမြတ်တို့အလပြင်လာကွဲသွားတာကဲကောင်းဘဏ္ဍာပြည့်တဲ့ကောင်းဘဏ္ဍာပြည့်တဲ့ဟဲ့ဟာဘဏ္ဍာပြည့်တဲ့ကိုလာဘုရားသူမြတ်လာဘုရားကိုကြီးကောင်းဘုရားသူမြတ်ကြီးကောင်းဘုရားဘုရားလာပဲဘုရားတို့အလပြင်တော့လားကဲကာယကံလာဘုဝိညာဉ်ကလာဘုမနောကံလာဘုရားဘုရားတဲ့ဘယ်တဲ့နေရဖို့မလိုဘူးလားနေရတော့ကိုမာသာနာတိဖို့မလိုဘူးလားသာသနာဆိုတော့ဗာလေသူများတဲ့ဝတ္တပနဲ့သူများမပြေတာဒီမြန်မာနဲ့သူများရဲ့အမဖြစ်စီပါနဲ့ကာယကံကောင်းအောင်နေစားပါလို့ဆုံးပါဘူးလားဆုံးပါတဲ့တိုင်တိတ်ခါပြင်တော့ကိုမာသာနာမတိဘူးလားသာသနာပြုတယ်ဆိုတာဗာလို့ကလားကိုပြုမှာလားသူများပြုမှာလားသာသနာပြုတာဗျာဟမ်ဟမ်သာသနာဆိုတာအဆုံးပါလေပါလေအဆုံးပါအဆုံးပါခန္ဓာကောင်းအဆုံးပါလေဒီဆုံးပါတဲ့နေရပြီလားနေရတယ်ဆိုတော့ကျင့်တာပဲဒီလည်းဒီကျင့်လည်းကျင့်မှာဘို့တော့ဘာလို့မကံကောင်းမယ်ကံကောင်းမှာကံဆိုတာပါလေအလုပ်ပဲဟုတ်လားအဲလောဘဒေါသမှာသူမြတ်တဲ့တတ်တာပါကြာလောဘနဲ့ဒေါသကြောင့်မောဟအကျမ်းကြီးကြောင့်တတ်ဝိတိကမ္မကိတ္တာဝိနည်းကမ္မဆိုလူကျူတော့မဲဆိုတဲ့သူများတဲ့တတ်တော့မဲဆိုတဲ့လောဘကြံတာမဲမကြမ်းဘူးလားလူကျူတော့မဲဆိုတဲ့ပြိတ္တာကိုတတ်ဖို့ရတယ်ပါလေသိက္ခာကျင့်ရတယ်ဝိနည်းရဲ့ဝိပါနဲ့ကျင့်ရတယ်ဘာသိဘာနဲ့ကျင့်ရတာလဲသီလနဲ့သီလသိက္ခာကိုကျင့်ရတယ်နော်အကျဉ်းစားပြိတ္တာရဲ့ပဲတတ်ဖို့ရတယ်ဘာလို့ရတယ်လဲသီလသာသနာနဲ့နေတတ်ဖို့လိုဘူးလားသာသနာဆိုတာပါလေအဆုံးမှာအဲ့အဆုံးမှာဒီမှာပြောပြအောင်ကိုယ်ကျင့်မှာသာသနာပြုမယ်လေဟုတ်လားကဲသူနဲ့တဲ့တောက်ခိုင်းတယ်လားဆောက်ခိုင်းတယ်လားဆောက်ခိုင်းပါဘူးအားရကြပါလားတိတော်မူမြင်တော်မူလို့တနာလို့လားမတနာလို့လားတနာလို့ဟုတ်လားသူနဲ့တဲ့တတ်ပြီဆိုရင်သူနဲ့တဲ့တတ်ပြီဆိုရင်မကောင်းတဲ့ကံလောဘဒေါသမကောင်းတဲ့အဝိဇ္ဇာမသိမှုခြံရပြီးတော့လုတ်တဲ့ကံကြမကောင်းတဲ့ကံကမကောင်းတဲ့အကျိုးပေးမယ်ခဲမှာပယ်လေးပုံမှာပဋိသင်္ဍေအကျိုးပေးမယ်ဒီကံကဒီကံဒီမှာအာရုံအဖြစ်ပြောဖြစ်ပြီးဒီကံဒီမှာမကောင်းတဲ့စိတ်ကဒီသူမြတ်တဲ့တတ္တကံကလာပြီးတော့အာရုံအဖြစ်ပြီးဆိုရင်ကောင်းတဲ့စိတ်ကမကောင်းတဲ့စိတ်ကမကောင်းတဲ့စိတ်နဲ့ဒေးသွားပြီဆိုတော့ဘယ်ရောက်မှာလဲမကောင်းတဲ့ပဲလေးပုံရောက်တော့မှာပဲဟုတ်လားအဲပရိသတ်ကြီးဂျိုးတကပရိသတ်ကြီးရဲ့ဘယ်မှာအကျိုးပေးလဲအပဲလေးပုံမှာအကျိုးပေးတာအပိတဲ့အပဲလေးပုံမရောက်ဘူးဒီကံကြီးကကတ်လာပြီးတော့လူဖြစ်ရင်တန်းတူတာဟုတ်လားအကောင်းနဲ့ယူပြည်လားမကောင်းနဲ့ယူပြည်လားအဲ့လိုတိတော်မူမြင်တော်မူတဲ့အတွက်ကြောင့်တနာလို့ပါလေသူများတဲ့ဘာသာပါနဲ့သူများမပြေးတာမြင်မြင်ပါနဲ့သူများရဲ့အရေးမဖြစ်စီပါနဲ့ခန္ဓာကံကောင်းအောင်နေသမ်းပါလို့မဆုံးပါဘူးလားဆုံးပါတဲ့တိုင်ကျင့်တယ်ကျင့်တယ်ဆိုတော့သိက္ခာပဲနော်သိက္ခာဘုရားထိတ်ခဲမလားပါဏတိပါလူရေသိကျင့်မဲ့သိက္ခာ၅ပါးတိတာလေ၅ပါးတိတာကဘာလို့ကြလဲခန္ဓာကံလာလို့ဝိသေကံလာကိုလှပ်ပြန်တာဒါနာကြည့်ဖို့ဘုံမာကြည့်လို့နှုတ်မှလည်းမကြည့်မ
ဘာသာနဲ့လည်းမပြောဘူးလားဘယ်ဘာတွေပြောတယ်လဲစဉ်းစားကြည့်ကောင်းတာတွေမကောင်းတာတွေသိဖို့လိုဘူးလားအဲဒီကတော့မဂ္ဂင်7ပါးထဲမှာတာမန်ကာမန္တဆိုတာရှိတယ်ဘာလဲတာမန်ကောင်းသောကာမန္တလည်းလို့ကကောင်းတဲ့လည်းလို့ကမကောင်းတဲ့လုပ်ပြီးရှောင်းနေတော့ကောင်းတဲ့လုပ်တယ်မဖြစ်ဘူးလားမကောင်းတဲ့လုပ်တော့ဘယ်နှခုလဲအဲတန်တာဆရာဘဝေတိတပါဆိုဆရာကောင်းကဘုရားကဘုရားကမရှာဘူးဘယ်ဘုရားကငြိမ်ကြဘူးလားသူကလည်းဘတ်တပ်ပါနဲ့သူများမပေးတာမျိုးရင်းပန်းနဲ့သူများကြီးကဘယ်ဆက်ရှိပါနဲ့ကာယကံကောင်းအောင်ဒီစမ်းလို့ဘုရားကဆုံးမလားဆုံးမတဲ့တန်တိလက်ဒိဋ္ဌာဒီက၅ဘတ်ကြည့်ရတယ်မှာပါရတိပါဒဝေရပိဘယ်လိုခိုင်းတာဘယ်ခိုင်းတော့ကျင့်တယ်ပေါ့တော့ကျင့်တော့ကံမကောင်းဘူးလားကံကောင်းတော့ဘုရားအမွေရလို့လားဘုရားအမွေမရလို့လားဘာဖြစ်နေတယ်နေလို့လားမနေလို့လားနေလို့ပါတယ်ဒီတော့သာသနာမကြည့်ဘူးလားသာသနာကြည့်တော့ကံမကောင်းတာပါပါဘာဖြစ်လို့ရတယ်ဟမ်သီလကုသိုလ်ပဲရတာဘာဖြစ်လို့လဲအဲဘာဖြစ်လို့လဲသီလကုသိုလ်ကုသိုလ်ကြောင့်ရတဲ့အကြောင်းကြောင့်ရတဲ့ဒီပဲလူဝါဒဘွားပဲရမှာပဲလူကျင်လည်းရမှာပဲဘုလိုကျင်လည်းရမှာပဲကဲလူကျင်လို့တော့မှာလားမလူကျင်လို့တော့မှာလားအနာတပညာပဲသွားပြီးအကြည့်ရတော့ဟုတ်လားခုတော့လူရင်လုတ်တာများနေကြတယ်မသိလို့လူရင်နာပြီဟုတ်လားမြင်သိရင်လူရင်မှလားလူရင်တော့ဘုရားအဲ့ဒါကာလီကိုထူထောင်တတ်ဖို့လိုတယ်အလုံးလုံးတတ်ဖို့လိုတယ်ပေါ့နော်အလုံးလုံးတတ်ဖို့နဲ့အလုံးလုံးဖို့ကမလိုဘူးလားဟုတ်ပါဘူးကဲတရားသာသနာဆိုတော့ဘုရားအဆုံးအမတိုင်းအလုံးလုံးတတ်ဖို့ကာယကံကောင်းအောင်နေတတ်ပြီနော်သီလသာသနာကြီးကဘုရားတရားကြည့်ရမှာဘုရားဘာသာဆိုတာဘုရားခိုင်းတဲ့တည်းဘုရားခိုင်းတဲ့တည်းနေတာကိုပါလေ။ဘုရားကသူများတဲ့ဘာသာပါတဲ့သူများမပြေတာဘုရားသူများရတယ်မှာပြည့်ပြည့်စီပါနဲ့ကာယကံကောင်းအောင်နေစားမှလို့ဆုံးမှာဘုရား။ဆုံးမှာတဲ့တိုင်းနေတော့ဘုရားရအမွေမရဘူးလား။မွေရတော့ကံကောင်းတာ။ကံကောင်းတော့အမွေရကံကောင်းရင်အမွေတို့ဘုရားမလို့ဘူး။အပြည့်ရကံကောင်းရင်သာကံကောင်းရင်သမီးရကံကောင်းရင်ကောင်းတဲ့ကံဒီကောင်းကျိုးပေးဖို့ရတဲ့ကောင်းကျိုးပေးမှလားမကောင်းကျိုးပေးမှလားကောင်းကျိုးပေးမှပဲဒါကနော်ဟုတ်လားဒါကတိဖို့လို့ဒါကတိလိုက်ခြင်းတည်းပဲရှိသေးတယ်နော်ကဲတမန်ဘောဇာဖြစ်ဖို့လို့တမန်ကမန္တာဆိုတာကောင်းတော့အလုပ်ဆိုမကောင်းတဲ့လုပ်ကပါဠိပါဒအရိယဒနာကပုသုမိတ္တသာရမှာရှောက်ကျင်တာကိုပါလဲတမန်ကမန္တာဟုတ်လားကောင်းတဲ့လုပ်နဲ့မကောင်းတဲ့လုပ်ကွဲသွားရလားကိုယ်နဲ့တော့မကောင်းတာပဲတစ်ခုရှိလေ။သုံးခုကိုရှောင်းအောင်မလားလောအောင်မလား။ရှောင်းတော့ကျင့်နေပေါ်တော့ပေါ့။ဒါနနာမကြည့်ဘူးလားအကြတော့။ဒါနနာတိတတ်ပြီလား။ဒါနနာဆိုတာပါလေ။ဆုံးမ။ဟုတ်လားဆုံးမဒါနနာကြည့်အောင်လုပ်တတ်ပြီလား။ဘယ်မှာတည်ရမှာလဲ။ဘုမာတည်ရမှာ။ကဲလက်နဲ့လက်ပြီလား။ဒီလက်လက်ပြီလား။ဒါတော့ဆက်တာပဲလုပ်တာပေါ့။အဲ့ဒါကတည်နေသည်ကျေးဇူးပါအဲကိုယ်တော့နောက်ထပ်ဆရာလူလေးလာနောက်ထပ်ဆရာလူလေးလာညမသိရင်တော့ရှောက်ပြီးတရားနာလဲနာလဲနာပဲနာတာပြီးမသိပဲနဲ့နာလဲမကျင့်တာဘူးလေမကျင့်တာလဲလမ်းကတဲအောင်မလားလမ်းမတဲ့နိဗ္ဗာန်ကသွားလို့ရမလားမရပါဘူးဒီလာပဲနဲ့နိဗ္ဗာန်သွားတာကိုလို့ရတယ်ဘာလဲသွားမလဲနိဗ္ဗာန်ကွာဒါနတိလကံဝတ္တကုသိုလ်ပဲကံဝတ္တကုသိုလ်ကြောင့်အကြောင်းကြောင့်ရလက်တဲ့အကျိုးပဲလူဝါဒဘဝပဲရမှာလူကျင်နဲ့ရမှာပဲလူကျင်နဲ့ရမှာပဲကဲလူကျင်လို့တော့မှာမလူကျင်လို့တော့မှာလူဝါဒဘဝဆိုဟောနာတယ်ဘုရားဘူးလို့သိရင်ဒုက္ခတွေသုံးတဲ့ဘုံတော့မဟုတ်ဒုက္ခလို့သိအောင်တော့မှာပြင်ဆင်ခြင်းတယ်ပဲအဲ့လိုသိအောင်ပညာသိနဲ့ပြင့်ပြင့်ပြီးဘုရားလူကျင်သိလားလူကျင်ဘာကြောင့်လဲသိရောဒီไอ้ဘွားရရောက်နေလားဘာကြောင့်လဲတိတော့ဘောไอ้ဘွားရဆွဲသေးလားဆွဲပါကဲဆွဲဘာကြောင့်လဲတိတော့ဘောအဝိဇ္ဇာဘုံလေးလားဟုတ်ပါဘူးဟုတ်ပါဘူးအဲဆွဲသေးလားဆွဲဆွဲသေးလားဆွဲပါဘာဆွဲဘောဘုံလေးလောက်တယ်သစ္စင်ကြံသေးတယ်ဩနာတိလွတ်တဲ့နေရာပဲမှာလဲနိဗ္ဗာန်ကျွဲလို့ရတယ်ဒါဆိုနိဗ္ဗာန်ပါရမီဖြစ်တဲ့ဘုလို့တယ်ပါရမီဆိုတာပါလဲညတ်တော်ဘုလို့ရတယ်ညအောင်လို့မှညံ့ပါပဲညအောင်မလို့ရင်ကဲပါရမီဖြည့်တယ်ဗလားအဲအဲရတာပေါ့တရားတော်လာတယ်ပါရမီ7ပါးရှိတယ်ဘုရားကဘုရားဖြစ်ပေါ်ရတယ်ပါရမီ7ပါးဖြည့်ရတယ်မဖြည့်ရင်ဘုရားဖြစ်မလားဖြစ်ပါဘူးပါရမီဆိုတာဘာလဲညံ့တော့လို့ကဲ
ညာဝတ်တက်လာဒါနပါရမီသီလပါရမီရေကမပါရမီသစ္စာပါရမီအဋ္ဌံပါရမီကုရိယပါရမီခန္တီပါရမီမေတ္တာပါရမီဥပက္ခပါရမီပညာပါရမီပါရမီ7ပါးရှိတယ်ပါရမီဆိုတာဘာလဲဉာဏ်တော်ပါရမီတော့ခဏခဏပါရမီပါလို့ရတယ်ကျေရပါလားပါမီနော်ကဲပါမီဆိုတော့ပါလဲညအောင်တက်ပြာကဒါနနဲ့တွေ့တာပဲအမိတွေ့ကြည့်ပြည့်ပြည့်ကြည့်ပေးတာဝန်ကဒါနပဲဟုတ်လားဒါနကပါဒါနပါမီဖြည့်ဖို့မလိုဘူးလားမလိုပါဘူးနေတဲ့နေ့တိုင်းပြည့်ရပါလားနေတဲ့ပြည့်ရပါလားနေတဲ့နေ့တိုင်းတော့မနေပါမရမကျတော့မှာဘယ်ပြည့်ရလဲနေပါမရမကျဒါနဲ့တော့ဒါနဆိုတာပါလေပါရမီပဲမြတ်သောဆိုရင်မြတ်အောင်လုပ်တတ်ဖို့လိုလားပါပါကဲဒါနကဒါနကမ္မောဆိုဒါနအကြောင်းပြရပဲအကြောင်းကြောင့်ရတဲ့အကျိုးကလူဝါနဘဝပဲရမှာပဲဟုတ်လားလူချင်းရမှာပဲဘုရားရဲ့ရမှာပဲကဲလူချင်းသိလားသိရင်တော့လူချင်းတော့ဘူးနော်အဲ့ဘဝကြီးရောက်ခဲ့သေးလားရောက်ခြင်းလည်းရောက်အောင်ပါပဲအကြောင်းကြည့်ရင်အကျိုးရှိမှာပဲအကြောင်းကြောင့်ကအကျိုးရှိတာလေဟုတ်လားအဲ့ဘောလေးသိရင်တော့အကြောင်းလည်းမတွေ့တာဘူးအကျိုးလည်းမတွေ့ဘူးကိုယ်ကအကြောင်းလည်းတွေ့တာလေအကျိုးလည်းတွေ့တာလေဘာကြောင့်လဲမသိလို့ပဲဟုတ်လားမသိရင်တော့ရှုံးမှာပဲမြတ်အောင်လုပ်တတ်ဖို့လုပ်ခလားသိပြီးတော့လုပ်ပါပြီးတော့မတွေ့တာပဲနဲ့လုပ်ပါပြီးတော့မဆွဲပဲနဲ့လုပ်တတ်ဖို့လုပ်ရဖို့နော်နော်ဘယ်ရတဲ့ဒါကဗုဒ္ဓဆိုတာတစ္ဆာလေးပါသိလို့ဗုဒ္ဓတစ္ဆာကတော့တင်ညာသိတဲ့သိရမယ်လေပညာတိကမှာပေါ်တာသုံးတဲ့ဘုံလုံးကဒုက္ခသစ္စာလို့ပြရမှာ။ဘာကြောင့်လဲ?ဒုက္ခခန္ဓာ၅ပါး။အဲ့လိုသိတာမလားမသိတာမလား?မသိတာပါဘူး။မသိတာမလားတော့ဝိဇ္ဇာကဘုံကဘုံတော့တွေ့တာဘုရား။တွေ့တာတော့မဆွဲဘူးလား?ဆွဲပြီးတော့လုံးလုံးပဲကိုယ်နဲ့လုံးပဲတန်းနဲ့လုံးပဲစိတ်နဲ့လုံးပဲ။ကောင်းတာလို့တော့ဒါနတိယသမာဓိပညာတွေလုံးပဲ။မကောင်းတာလို့တော့အဲအမှုတွေလောဘဒုက္ခနဲ့လုံးပဲ။မကောင်းတဲ့ကံအကောင်းတဲ့ကံကြောင့်အပယ်လေးပုံရောက်တယ်။ကောင်းတဲ့ကံကြောင့်28ပုံရောက်တာပဲ။အကြောင်းကြောင့်အယူအကြောင်းကသမုဒိယသစ္စာအယူကဒုက္ခသစ္စာတိဖို့တော့မလိုဘူးလား။အဲ့လိုတည်ရန်ပညာရှိပဲရှိတယ်ဘာလဲ။ပညာပြောလို့ပြတာ။ဟုတ်အဲ့လိုတည်အောင်တော့မှာပရဏောဘောဓပရဏောသူတို့ကဘောဓပြောတဲ့အတန်ကိုသုတ္တပဲရှိတယ်ဘာလဲ။သုဒ္ဓသုဒ္ဓဆိုတာဘာလဲအကြာအကြာဟုတ်လားဟုတ်လားဟုတ်လားမဟုတ်လားဟုတ်လားမဟုတ်လားဆိုသိပြီလားအကြောင်းစိရဲ့အကြောင်းအမှန်နဲ့စိရဲ့တာအမှန်ဒါပဲရှိတယ်လောကမှာဖြစ်နေတဲ့သစ္စာကဘာလဲစိရဲ့အကြောင်းနဲ့စိရဲ့တာစိရဲ့အကြောင်းကမသိတာမသိတော့တွေ့တာတာတွေ့တာတော့ဆွဲတာဆွဲပြီးတော့အလုံးလို့ရဲ့စိရဲ့မှာပဲကောင်းတာလုပ်ရဲ့ဆက်မှာပဲမကောင်းတာလုပ်ရဲ့ဆက်မှာပဲကောင်းတာလို့တော့ဆက်တော့တက်တာတယ်ထွက်ပေါက်ရှိတယ်မကောင်းတာလို့တော့ဆက်တော့မသက်သာဘူးထွက်ပေါက်မရှိဘူးခုထွက်ပေါက်ရှိတဲ့ဒီညောင်းနေတယ်ထွက်ပေါက်မရှိတဲ့ဒီရောက်နေတာလားဟမ်ထွက်ကြည့်ရတဲ့ကဒုက္ခမှာထွက်ဖို့လိုတယ်ထွက်တဲ့တိုင်းထွက်လာအလုတ်တော့ကလိုတယ်ပေါ့ဘာလုံးတတ်ဖို့လိုတယ်လဲအလုတ်လုံးတတ်ဖို့လိုတယ်အလုတ်ဆိုတာကတတဝတိုင်းလုတ်တာပဲဘာနဲ့လို့ဉာဏ်နဲ့လို့အောင်ပါနော်ဘာနဲ့လို့အောင်ပါလဲဉာဏ်ပါပါဉာဏ်နဲ့လို့ပဲအဓိကဉာဏ်မရှိရင်ကံစီတိုင်းသိရမှာပဲအဓိကဉာဏ်ပဲမသိပြတဲ့လုံးတဲ့ဟိုလိုများသည်ဘာလဲဆက်မှာပဲမသိရတွေ့တာဘုရားတွေ့တာလဲဆက်မှာပဲတွေ့တာတော့မဆွဲဘူးလားတွေ့လဲဆက်မှာပဲတွေ့ပြီးတော့လုံးလုံးကြောက်လားအလုံးလုံးလဲဆက်မှာပဲကောင်းတဲ့လုံးလုံးတော့ကောင်းတယ်နော်ကောင်းတဲ့ကံပေါ်တယ်မကောင်းတဲ့လို့ရဲ့မကောင်းတဲ့ကံမကောင်းတဲ့ကံကြောင့်ကာယကံဝိညာဉ်ကံမနောကံမကောင်းတဲ့ပုံတွေတွားရလာတဲ့ကံဒုက္ခတိပုံပေါ်တယ်ဘယ်လိုပုံကာယကံဝိညာဉ်ကံမနောကံကောင်းတဲ့ပုံတွေတွားရလာတဲ့ကံဒုက္ခတိပုံက28ပုံရှိတယ်အကုန်လုံးပိုင်းတော့30ပုံလုံးကဘာသက်သာလဲဒုက္ခသက်သာပဲရှိတယ်အဲ့လိုသိတာများလားမသိတာများလားမသိတာများပါဘူးဟဲ့မှန်လားနာမတိမလို့လားအဲဆင်းရဲတာအမှန်နဲ့ဆင်းရဲတဲ့ကြောင့်အမှန်ဆင်းရဲတဲ့ကြောင့်ကကိုယ်ကြောင့်လားသူများကြောင့်လားကိုယ်ကြောင့်လည်းမဟုတ်ဘူးသူများကြောင့်လည်းမဟုတ်ဘူးမသိလို့ဖြစ်တာဟုတ်လားမသိတော့တွေ့တာမလား
တွဲတာလို့ဖြစ်တာတွဲတာတော့မဆွဲဘူးလားဆွဲလို့ဖြစ်တာဆွဲပြီးတော့လုံးလို့ဘူးလားတောင်းတဲ့လုံးတော့ကုသိုလ်လုံးတော့မကောင်းတာလို့တော့အဟုတ်လို့ပါကံကြီးကြောင့်ဖြစ်တာလေဟုတ်လားဒီလိုအဲ့လိုအကြောင်းမှကျိုးမှသိတာပေါ့ပါလေဘုရုံပါတဲ့ဘုံမပန်းတော်ကြာကိုယူစစ်ဖြစ်ဖို့လိုတယ်မလုံးတတ်တာပါပါဘုံကွာယူစစ်ဖြစ်ပြီလားမသိရင်မဖြစ်ဘူးလေဘုံဘွားကြမှာယူစစ်ဖြစ်မှာဟုတ်လားယူစစ်ဖြစ်ဖို့မလုံးလားဘုံလုံးပါတော့ဘုံကောဘုရားသစ္စာလေးပါသိတယ်ဘုရားရှိတဲ့ခါကရခဲ့တယ်သစ္စာကိုသိတာများလားမသိတာများလားမသိရင်ဘုရားမဖြစ်သေးဘူးဘုရားဘာသာဒုက္ခဒုက္ခသစ္စာလည်းသိရမယ်ဒုက္ခဖြစ်ကြောင်းလည်းသိရမယ်သိရင်တော့သိတာကိုပါလဲဘုရားလည်းလောကမှာဖြစ်နေတဲ့သစ္စာကဒါပဲရှိလောကီသစ္စာခေါ်တယ်ဘာသစ္စာလဲလောကီသစ္စာဘုရားကလည်းဖြစ်နေတာပဲဘုရားဘုံကလည်းအကြောင်းကြောင့်အကျိုးအကြောင်းကသမုဒိယသစ္စာခေါ်တယ်အကျိုးကဘုရားသစ္စာဒါပဲအကြောင်းကပါလဲဘုရားကြောင့်မှန်အကျိုးကရှင်းရတာအမှန်လို့အမှန်လို့သိဖို့လိုရပေါ့သိရင်သိရင်ပါတယ်ဘုလိုပါတယ်ဘုလိုကမရဘူးလားစိတ်တန်လေးပါလို့မသိသေးဘူးဘုရားဖွင့်လို့တည်ရတဲ့သစ္စာကနိရောဓသစ္စာနဲ့မဂ္ဂသစ္စာမဂ္ဂသစ္စာပါစိတ်တန်လေးပါအဲမဂ္ဂင်္ဂပါအပြည့်မြတ်တရားပဲကိလေသာကိလေသာကိလေသာလို့ကိုတတ်ပြီးတော့နိဗ္ဗာန်သင်သွားရဖို့လိုဘူးလားဒီလာဝဲနဲ့သွားတယ်ခေါ်ကသံဃာမန္တဖြစ်ပြီးပြီးတော့သံဃောဝါစာဖြစ်ဖို့လိုဘူးလားသံဃောဝါစာသံဃာကောင်းတော့ဝါစာစကားပြောတယ်ကောင်းတဲ့စကားပြောတာကောင်းတဲ့စကားနဲ့မကောင်းတဲ့စကားတော့သိတာညကောင်းတဲ့စကားကဘယ်နှခုလဲမကောင်းတဲ့စကားကဘယ်နှခုလဲညဝေဒီဘုဒ္ဓရာ၄ပါးရှိတယ်မုဒ္ဒဝါဒပိဋကနာဝါဒပုဒ္ဒဝါဒသံဃာပလပါဝိသုဒ္ဓကဒီဘာမှာရှောင်းနေတာကိုပါလဲသံဃာဝါဒသစ္စာနော်အဲ့ဒါဒီလာတဲ့မှာ၅ပါးဒီလာတဲ့မှာမုဒ္ဒဝါဒဝေရမဏိသိက္ခာပါရံသမာဓိယာမိဘာဝလတင်တာလဲပဒတ်ကသာနာတိဖို့မလို့လားဘယ်မှာတင်ရမှာလဲနှုတ်မှာတင်ရမှာနှုတ်မှာဘုရားရဲ့အဆုံးမှာတင်ရမှာသာနာသရပါလဲအဆုံးမှာဘုရားကမလိမ္မာနဲ့လင်းနေသရတော့တည်ရလိမ့်ဘူးလားလေကဘလို့လုပ်တာလဲလေဆိုတာပြောတော့မဟုတ်ဘူး။ဟမ်။မန္တာကိုမားတယ်လို့ပြောတာမားတာကိုမားတယ်ဓမ္မကိုအာဓမ္မအာဓမ္မကိုတရားမဟုတ်တာကိုတရားလို့ပြောတရားဟုတ်တာကိုတရားလို့ပြော။ယုတ်ကိုယုတ်မဟုတ်တာကိုယုတ်လို့ပြောတာနာမဟုတ်တာကိုနာမ်လို့ပြောတာအာဓမ္မလို့ပြောတာအာဓမ္မလို့ပါလို့ပြောတာလေကဘာမူတာဝါရဆိုတာပါလဲမဟုတ်တာမမှန်တာအဲ့ဒါကမသိဘဲနဲ့ပြောတော့ဟုတ်တာပြောမှာမဟုတ်တာပြောမှာမသိတော့မှားနေကအဲ့အဲ့ဒါကိုဒီဒုစရိုက်လေးပါခေါ်တယ်နော်အဲ့အဲ့ဒါကိုရှောင်းမှလားပြောမှာလားရှောင်းပါဘုရားကရှောင်းနေဆိုတော့ကကျင့်တာပဲကျင့်တော့ဘုရားရဲ့အဆုံးမှာဒါသာမသိဘူးကကဲဒါနာသုဒ္ဓပလားကဲဒါနာသုဒ္ဓပလားနော်ဒီနာဒါနာပဲရှိသေးတယ်ဘာပါဒီနာတဲ့လေးခုပုံသွားပြီဘယ်ခုပုံသွားတာလဲလေးခုနောက်ဆုံးတော့ပါလေအမောလဲနေတယ်လို့ပြောလို့လားဒီမှာလဲဟာ။ဟဲ့။ကဲဘူးရဘူးရဆိုတော့ဘူးရဆိုတော့ကောင်းလား။ကောင်းပါဘူး။ငူရစီပါတယ်တုံးကြတယ်ဘယ်ဘင်းဆိုတော့အဲ့ဘူးတဲ့ပုံကကုသိုလ်များလားအကုသိုလ်များလား။ကုသိုလ်။ကုသိုလ်များခြင်းရဲ့အကြောင်းသတိကောင်းလားသတိမကောင်းဘူးလား။မကောင်းပါဘူး။ကုသိုလ်များအကုသိုလ်များခြင်းရဲ့အကြောင်းမလို့နော်။ကာယကံဝစီကံမကောင်းခြင်းရဲ့အကြောင်းတရားတွေမလို့ဘုရားကအူလာကိုရှာဆိုင်တယ်။ဟုတ်လား။ဘာဝတိလားတာလူကြီးကြံ့တယ်ဒီလားပြီဟုတ်လားဘာဝတ်ပဲဆိုမြဲနေတော့မြဲတော့မှာမမြဲရင်ဘာဖြစ်မလဲသာသနာ့ကြီးတိလားဒီတော့ဘူးလေဆုံးမှာလည်းဒီတိလားဒီတော့ဘာကြောင့်လဲဒီရိနဲ့ဝတ္တပါမရှိတော့ဘူးဘာလဲဒီရောကဘာလဲတရားလူကြီးကိုစောင်းချောက်တဲ့တရားကဘာလဲဒီရိနဲ့ဝတ္တပါအာယတိကအနုတ္တပါအစက်ဆရာမရှိတော့မရှိရင်မကောင်းတာလည်းပြောမှာမကောင်းတာလည်းလုပ်မှာဘောင်းတဲ့စိတ်ဓာတ်လေးဟုတ်တော့ဖြစ်နေမှာဖြစ်နေတယ်ဖြစ်နေတဲ့ကြောင့်ဘုရားရဲ့ဆုံးမသာသနာ့ဆိုတာရှိသေးလားမရှိတော့ကံကောင်းလေးကကံမကောင်းဆိုတော့အကြောင်းမကောင်းရင်အကျိုးမကောင်းဘူးတော့နေတော့
ีบ้านเองของเราบ้านตั้งยามาชีดเด็ดเนาะเพราะว่าตั้งวันนี้จะมาไปแล้วกันตอนนี้ยังเยอะตอนนี้อยู่ตอนนี้ยังเยอะตอนนี้อยู่สุดแล้วกันที่ได้พูดเลยเมื่อริบุงานนี้ก็คุยดีๆกันดีๆกันเนี่ยนะเมื่อได้เรื่องนั้นเราบอกว่าเรื่องนั้นมีอะไรไงยังดีๆกันอยู่แล้วล่ะดีๆกันเรามีอะไรมีอะไรไปเลยเพราะว่าอย่างยาวๆที่นี่นะพี่ก็ยาวๆเลยมาเก้าเนี่ยยาวๆมาเก้าเนี่ยการนี้ยาวมาเก้าเนี่ยการนี้ยาวเพราะว่ากายกรรมมาเก้าหูวิญญาณมาเก้าหูจำยาวเลยพี่เรามาโน้ตอะไรไม่อะไรเลยมาโน้ตไปมาโน้ตก็อาจจะได้รู้ละเสพติดอะไรแบบนั้นก็ย่อใช้ได้หมดละเสพติดอะไรแล้วก็เสพติดกับพยาธิได้เลยเอาละเสพติดกับเป็นมาพิษได้เลยเสพติดก็แก้ได้ผลรู้ละเขาในเสพติดดำเนี่ยละมาเขาในเสพติดดำเนี่ยละฮะไอ้เสพติดก็แก้ได้ผลรู้ละเสพติดกับที่กับเสพติดกับอะไรเสพติดกับวิญญาณเสพติดกับที่กับเสพติดกับเป็นมาพิษได้เลยမျက်စီမှာဖြစ်တယ်ဘာလဲဖြစ်တယ်လဲမျက်စီဖြစ်တယ်နားကြတော့ရှားစီနှာခေါင်းကြတော့ရှားစီရာကြတော့ရာတာဖြစ်ပြီးကိုယ်ပေါ်ကြတဲ့တွေးကြည့်တယ်နှလုံးကြတော့တွေးသိတယ်ကောင်းတာတွေးတော့ကောင်းတဲ့စိတ်မကောင်းတာတွေးတော့ကောင်းတဲ့စိတ်ကောင်းတာတွေးတော့ကုသိုလ်စိတ်ဖြစ်မှာမကောင်းတာတွေးတော့ကုသိုလ်စိတ်ဖြစ်ဘာကြောင့်ဖြစ်လဲအာယုံကြောင့်ဖြစ်တယ်ဘာကြောင့်လဲအာယုံကောင်းရင်စိတ်ကောင်းမယ်အာယုံမကောင်းရင်စိတ်မကောင်းဘူးอายุนี้น่ะไล่ไปสิสิกะก้าวไปมั้งล่ะไอ้อายุนี้น่ะกูสิกะมาไล่เอาอายุตะคู่นี้บ่มาสิท้าเนี่ยอ่ะเล็กๆน่ะแล้วก็ตมาริเนี่ยสิเปลี่ยนอายุตะคู่นี้บ่มาสิได้หนีผู้อย่างด้วยบาละสิเก็บไม่ได้อย่างเนาะอลึกก็တော့ไอ้แม้อธิกะတော့ตมาริก้าวผู้อย่างด้วยแต่ตมาริคือเลชุเนี่ยเลเลติหนีผู้รู้ล่ะเลเลบ่มาสิได้หนีมาติมั้ยเลยสิกะตัวนี้หนีล่ะအနည်းတော့တရားပါတော့မလဲတတိယဝိရိယဖြစ်စိတ်ကိုထင်တာလေဟုတ်လားစိတ်ကိုဝင်မလို့တတိကောင်းဝိရိယကောင်းအလေးချက်ကလည်းခိုင်တာပါပဲနော်စိတ်ကိုထိတ်ပြီလားအဲတတိဝိရိယသမားလေးကောင်းဝိရိယဆိုလေးချက်ကပေါ့40ကမ္မထံပေါင်းလောက်ပဲ40ရှိတယ်40နဲ့စိတ်ကိုထင်တာပြီလားစိတ်နိုင်မြတ်နဲ့သိဘူးလားမနိုင်သေးတော့အဲသမားလေးရစ်တယ်မနောကံကောင်းဝိရိယသမာဓိဒါနနဲ့ပညာဒါနနဲ့နေရမယ်။သမာဓိကျင့်တဲ့ပညာကျင့်တဲ့ကသမာဓိသိက္ခာသမာဓိဒါနပညာသိက္ခာပညာဒါနအဲ့ဒါနတွေကိုကြောက်ပြစ်ဖို့ရအတွက်ဘာလို့မလဲ။မနောကံကောင်းအောင်ကျင့်အောင်။မနောကသူ့ကောင်းလား။ဘာကျင့်အောင်ကျင့်ပြန်ကျင့်ပါလဲ။သမာဓိကျင့်တဲ့ပညာကျင့်တဲ့သမာဓိဒါနနဲ့ပညာဒါနနဲ့နေမှမနောကကောင်းမယ်လေ။အလုံးမမဒီဘဲနဲ့မနောကကောင်းနေမှာမလားမနောဆိုတာပါလေစိတ်အဲစိတ်ကိုထိခါပါပဲစိတ်ကမကောင်းတဲ့စိတ်တွေဖြစ်ဖို့ရတဲ့စိတ်ကဘာကြောင့်ဖြစ်တယ်အာယုံကြောင့်ဖြစ်တယ်နှစ်တည်းရဲ့လောဘဖြစ်မယ်မနှစ်တည်းရဲ့ဒေါသဖြစ်မယ်ကဲလောဘဖြစ်ဖြစ်မှန်သိဒေါသဖြစ်ဖြစ်မှန်သိသိရင်မောဟပေါ်နေလားလောဘဖြစ်ဖြစ်မှန်မသိဘူးဒေါသဖြစ်ဖြစ်မှန်မသိဘူးဆိုတော့မောဟလည်းမပေါ်ဘူးလားဘောလည်းပုံတော့တော့ဘာလဲဒီလာဒေါသလည်းဒီလေလောဘအတ္တနာသာနာတိလောဘဓမ္မနာပတ္တိဟုတ်လားလောဘကြီးတဲ့ပုဂ္ဂိုလ်ကအကြောင်းမှညှို့မှတိမလားလောဘဆိုတာဘာလဲနှစ်တည်းလောဘရဲ့လက္ခဏာရဲ့လောဘဆိုတာသိတဲ့တိတ်ပဲလောဘဆိုတာဘာလဲသိတယ်တွေ့တာကကြည့်တယ်ဆိုတော့ကနာလောဘရာဂကာမတက္ကလူတူပါ့ဗျာလောဘဆိုတာသိပြီနော်လောဘဆိုတာဘာလဲလူဝိရောဓလောဘအဓိကတဲ့တဏှာကိုပြောတယ်တဏှာဆိုတာဘာလဲတတ်ကြည့်တယ်တွေ့တာလည်းတွေ့လာတယ်ကာမတဏှာလူရင်းတဲ့တဏှာဘဝတဏှာဖြစ်ခြင်းတဲ့တဏှာဝိဘဝတဏှာမဖြစ်ခြင်းတဲ့တဏှာဖြစ်ခြင်းတဲ့တဏှာဘယ်မဖြစ်ခြင်းတဲ့တဏှာလူရင်းတာလည်းတဏှာပဲတွေ့တာကိုပြန်ကြည့်တဲ့သဘောပဲပါလေကန်ကြီးနဲ့ဥပမာပြထားတယ်ဆိုတော့ကကန်ကြီးလေးလို့ကြည့်ပါလေသူကခိလိုက်တိုင်းခိလိုက်တိုင်းကတ်သွားတာအာယုံကိုကတ်တယ်တွေ့တာမှုလို့ဆိုတော့ဘုဒ္ဓကာမနဲ့ခိလိတာကာမကြည့်တယ်လူချက်တာပုံမြတ်ပါလေကာမပဲနော်တွေ့တာမှုတဏ္ဍရာဂဒကတိကတော့အရေးကြီးတယ်အဲ့ဒီလောဘကြီးတဲ့ပုဂ္ဂိုလ်ကလောဘအတ္တအကြောင်းမှလူမှသိအောင်မလားသိ
Lobo Adhyana Zadani, Lobo Dhamma Nabhadati. Lobo Adhini Rabhubhava. Ajaumma Juma Diyumla. Anda Dhamma Tadawadi. Anda Akanda Chukrabho. You see Kanda Yabhavjinala? Dhamma Sura, my Mongan Bodhu Bhavjinala. Okay, Lobo Adhini Aluwe. Lobo Adhini Rabhubhava, Bhamma Mudhiro. Bhamma Bhubhadiro. Hora, Mamma Nadimla. Mamma Nadimla. Bajaka. Lobo Adhanadhanati, Lobo Dhamma Nabhadati, and again, Dhamma Monge, again Monge Nidrubo, Nidrubi Bhamimele, and then Dhamma Dravati, Yan Lobo, the Hedi Nidan, a Loba guy who would then offer. Another good Dhamma. Doga Mabudo, Tanya was seeing a Doga Mabudo, Tatar, okay, Lobo Adhanadhanati, Lobo Adhanadhanati, Lobo Adhanadhanati, Ajaumma Juma Dibla. Loba Ji, oh! Ada Nata, oh Ji Ne Pukwale, Loba Rota, Ajaumma Juma Dibla. Dabar, Ayo Tete Da Loba, Loba Lepati Gu, Loba Lepati Gu, Sona Moha, Mokongra. Pongge, Pongge, Ayo Loba Leji, Loba Leji, Moha Leji Le Pukwaka. Makaunga Se Khyate Da, Makaunga Di Jorokme, Piro, Makaunga Di, Lepjokme. Makaunga, Jam Jam, Makaunga, ยังไม่ได้ครับไอ้อย่าไปรู้มันรู้แต่มันล่ะไม่ได้ครับว่าจังแล้วเจ้ามาดูมันไม่ดีกูเอาไว้แต่เราคงล่ะคงได้คงเราด้วยดําเนี่ยแหละมันยังล่ะยังล่ะยังล่ะไปตัวกับกองเนี่ยดีล่ะกองเนี่ยเนี่ยด้วยจังแกก็ว่าติดกูทิ้งกับผมไม่รู้ล่ะติดกูโลภะโทสะโมหะวิริกรรมวิริตะติดแค่มาติดแต่ วิธีกรรมกิริยาสุขะโดยทั่วไปสุดที่เรียกได้ว่าเปโวยะด้วยปีนาเนี่ยเนาะปริยุทธานาปิริตาสิ่งที่มาขึ้นนี่แหละที่เรียกได้เป็นเปโวยะด้วยเพราะว่าเนี่ยสมาธิเย็นเย็นเนาะอนุทยาปิริตาเนี่ยคนก็เริ่มมาเกิดนี่แหละอันนี้โอรุเป็นอันนี้โอเสด็จได้เนี่ยยาวละเทระเสด็จเสด็จเสด็จไปแล้วเนาะว่าใครก็นั่งนั่งชิวละอะไรอนุทยาปิริตาเนาะอนุทยาปิริตาสุขะแม่เนี่ยเป็นมาเกิด เนาะไอ้ปีนี้ได้ไปพูดอย่างด้วยบาลอมาเลยปัญญาเจนเจนเนี่ยเพราะว่าแกอะไรกูปัญญาเจนแต่กันไปชกไปเพราะว่าแต่ไอ้ปัญญาเจนเนี่ยเจนไหนจะเสกกูแต่ที่บุรีอะสมาธิเจนเนี่ยเจนไปสมาธิเจนจะเอาไปด้วยสมาธิตาหน้ากูมาไม่ได้กูมาดีแล้วนุ่มมาดีแล้วเสกมาดีกูรู้กูละสมาธิกะมันร้องกันก่อนเจนนะปัญญาก็เลย ผมลุงก้องเจนนะที่สารีบัติอ่อนเจนนะเจนนะเจนนะไอ้ตุตมาวายมาตามมาตติตามมาตามมาดีตามมาดีเวลาไปเช่าเลยตัวอย่างกันที่เราเวลาไปพูดเลยเกิดใจมาใจดูไปนะเจนเจนี่เจนทำไมตัวเองกายกรรมวิธีการต้องเจนนะกะตามมาตามมาตามมาวาสตามมาปาจิวะ ผู้อันเดอร์บุรีเดลิเซียมูยาด้วยบาลูอัดเลยกายกรรมวิธีการต้องก็ชาดับบุรุษละแต่เดชเดชเชมูยาเนี่ยสามวันนี้เนาะประชาอุลละแต่วันนี้ชาดเลยกายก็เนี่ยชาดเลยวิธีการเนี่ยชาดเลยมูกะกองโลชาวุ่นยินเนี่ยมากองโลชาวุ่นยินได้เลยกองโลชาวุ่นยินใจเนี่ยตั้งมาอายุวันไม่ชุกละตั้งมาอายุวันเด็ดตั้งมาอายุวันดีแล้วไม่เป็นตัววันเด็ดดีแล้วตายนะเด็ดเบี้ยบ้านเลย นิพพานบ่ตัวพยากรณ์ตีละบารมีคุณธรรมบารมีแก่ตีละบารมีตีละบารมีชื่ออะไรล่ะกายกันวิญญาณเราเจ็บไปแล้วไปต่อมาเลยนิพพานเจ้าตัวเลยเนาะตีละเจ้าจะได้กายกันวิญญาณก้องเราตีละกุศลกรรมมาตรากุศลกรรมมาตรากุศลอยู่ไม่มาไปลุกชันตาลุกชันตาโดยเฉพาะเนี่ยแม่โดยเฉพาะเนี่ยแม่ก็จะเนี่ยจำต่อเนี่ย ก็เราเรียนได้แล้วอาจารย์ดีอยู่เนาะอาจารย์เลยมาช่วยได้เนี่ยอยู่ในมาช่วยได้เนี่ยพยายามอะไรเงี้ยอาจารย์เลยมาช่วยเนี่ยอยู่ในมาช่วยได้มาช่วยบอกเรื่องอะไรอาจารย์เนี่ยอยู่ในกรุงเนี่ยดีอะไรมาเลยช่างได้ตัวดีอะยากกว่าด้วยพยายามคนเดียวพยายามคนเนี่ยก็พยายามมุ่ยยากกว่าลูกละก็เลยจำยากก็เลยอยู่ก็เลยจำยากก็เลยอยู่ยากเลยพยายามคนเดียวกว่าเจียม ยินดีสุรกับการบาดเจ็บเลยสมาธิยินดีเจียมสมาธิยินดีเจียมสุรกับบาดเจ็บเลยยินยาเจียมอาจารย์มาจูมาเจียมเป็นเส
င်းရဲကြောင်းအမှန်နဲ့ဆင်းရဲတာအမှန်သိရမှာလားမသိရမှာလားသိရပါဘူး။ကြည့်တာများလားမသိတာများလားဆိုတော့မသိတာများနဲ့သိတာများအောင်လုပ်မယ်ဒါပဲရှိတယ်ပေါ့။ဟုတ်တော့ကြင်အောင်နော်။ဘာကြင်တယ်လဲ။ပညာကြင်တယ်ကြင်ပဲ။ကြင်ပညာသိက္ခာသာသနာ။ဟောပြောဖို့ကတော့သီလသာသနာ၊သမာဓိသာသနာ၊ပညာသာသနာ။သီလသိက္ခာကာယကဝိကံကောင်းပါပြီ။သမာဓိသိက္ခာနဲ့ပညာသိက္ခာမရောကတော့အကျင့်ပဲ။နော်။မနောကံကအိကအရေးကြီးတယ်။တဏှာဝါယမတဏှာတတိတဏှာသမားကြီးကေတဏှာဝါယမတော့မြင်တာကိုပြောတာပဲ။ပြင်းနဲ့ဝိရိယစီကိုကြိုးစားတာအားထုတ်တာကိုပါလေ။ဝါယမဝါယမတိုင်းမှာတတိလောက်ကတတိဆိုတာကအလေအရာရောမှလို့ရကုသိုလ်တွေဖြစ်ပေါ်ရတဲ့တတိကအာယုရတယ်။တတိနဲ့ဝိရိယနဲ့ထိကြတာစိတ်ကကိုထားနေနေတာကိုပါလေ။သမာဓိ။ကောင်းတဲ့အာယုဒီပေါ်မှာစိတ်ထက်တာကောင်းတဲ့ကုသိုလ်စိတ်ဖြစ်မှာပေါ့နော်။အဓိကတော့ကာမန္တကုသိုလ်ကလည်းရူပါကရကုသိုလ်ဝိတက်ကုသရာအာယုပူရိယမစိတ်ထားနေအောင်ဇာရတဲ့ကမ္မထာနဲ့ရှိတဲ့ဇံမရတဲ့ကမ္မထာရှိတဲ့ကမ္မထာဆိုတာအလုပ်ကိုပြောတယ်လေအာနာပါနကဇံရတယ်ပရပဇာဒုတိယဇံတတိယဇံသရုတ်တဇံချောင်ရတယ်နော်မေတ္တာကြတော့လည်းဇံရတယ်ပတတိယဇံချောင်ရတယ်ကတိုင်းနေကြတော့ပရမဇာဒုတိယတတိယဇံသရုတ်တဇံကလည်းအရူပဇံချောင်သွားလို့ရတယ်နော်ဇံရကအမှုကာမောဇရကုသိုလ်နဲ့ခေါ်ကဇံပစ္စကိဖြစ်နေတဲ့ကုသိုလ်တွေကိုတော့ကာမောဇရကုသိုလ်ခေါ်တယ်နော်သမာဓိနော်အပ္ပနာဇံဆိုတော့ဝိတေဝဆရာပိဋိဒုက္ခဧကဂရာဆိုတဲ့ဇာနာ၅ပါးရတော့ပြီဆိုတော့ပါလေရူပါဇရကုသိုလ်စိတ်အဲရူပါဇရကုသိုလ်စိတ်ကြောင့်ရလဲတဲ့အကြောင်းကြောင့်ရတဲ့ယောကသမာဓိအကြောင်းကြောင့်ရလဲတဲ့ယောကပါလေဉာဏ်မှဖြစ်မှာပဲဇမားကဌာနတိလနဲ့ဖြစ်လာအခြေခံတာပါတမာတိကုသိုလ်ကြောင့်ဖြစ်တယ်။ဘာကြောင့်လဲ။တမာတိမနောကံကောင်းလို့ရောက်တယ်လေ။မနောကံမကောင်းရင်ဘယ်မှာဖြစ်မလား။ဖြစ်ပါဘူး။အဲတမာတိညံဇံကုသိုလ်တွေကြောင့်နော်။ပရပဇံ၊ဥရိယဇံ၊ဘုဒ္ဓဇံ၊သရုတ်ဇံ၊ဇမာတိရှိပါတယ်။ဇမာဆိုတာကနှစ်ဆယ်ဖြစ်တယ်။ဇမာဘုံဘယ်လောက်လဲ။နှစ်ဆယ်ကနှစ်ပြီကဘယ်လောက်လဲ။60ပါ။ဟုတ်ကဲ့။ယူဖို့နှစ်ပြီကဘာကြောင့်လောက်လဲ။ကောင်းနေကြတာ။ကာယကံဝိညာဉ်ကောင်းတာဒီတကုသိုလ်နဲ့သမာဓိကုသိုလ်နော်ခုကသမာဓိကုသိုလ်ကိုဖြည့်တာကိုရတယ်ခုကဒါနပါရမီပြီးတော့သီလပါရမီကဲနိက္ခမပါရမီနိက္ခမပါရမီပါတာခုကအိခန့်နေကြောင်းနဲ့ထွက်လာတာကပါနိက္ခမပဲအဘုဒ္ဓရှင်တရားကပြောရတဲ့မှာကကုသိုလ်ဖြည့်အောင်လုပ်တာပါလေနိက္ခမတန်ရားရရောက်လဲနိက္ခမပဲနိက္ခမဆိုတာပါလေအကောင်းနဲ့အဘုဒ္ဓတော်ရင်းမှာထွက်လာတာကိုပါလေနိက္ခမနိက္ခမပါရမီဖြစ်တယ်ကလားဟုတ်ပါဘူး။ဟုတ်ကဲ့မကောင်းတဲ့စိတ်တွေမှာမကောင်းတဲ့စိတ်ဖြစ်အောင်လုပ်တာပါလေ။နိက္ခမပဲ။ကုသိုလ်တွေမှာအကုသိုလ်တွေမှာအကုသိုလ်တွေမှာထွက်ပြီးကုသိုလ်တွေရအောင်လုပ်တာပါလေ။နိက္ခမနိက္ခမပါရမီဖြစ်တယ်ကလား။ဟုတ်ကဲ့ဒါနပါရမီ၊သီလပါရမီပြီးတော့နိက္ခမပါရမီအဲနိက္ခမဆိုတာကုသိုလ်တွေရအောင်လုပ်တာ။အဲကုသိုလ်တွေရောက်ပါလေ။အချမ်းသာလုပ်တဲ့နိဗ္ဗာန်ရောက်ဖို့ဒါဆိုတော့နိဗ္ဗာန်တော့ဒါဆိုမှနိဗ္ဗာန်ပတ္တိတာဘိက္ခဝေဒါနန္တတ္တသီလရတိတ္တဘာဝနာဘာဝိတ္တဘာလို့ဖျက်ပြတာတဲ့တိုင်းနိဗ္ဗာန်ကိုတာစုပြီးတော့လုံးလုံးတတ်ဖို့လိုဘူးလားဘာနိုင်ကပဲပါလဲဘုရားဘာသာရေးဘာနိုင်ကပါလဲနိဗ္ဗာန်ဆိုရင်လည်းရတာနိဗ္ဗာန်ရောက်ကြောင်းဒါနနဲ့နိဗ္ဗာန်သွားတတ်ဖို့ပြီးတော့သီလနဲ့နိဗ္ဗာန်သွားတတ်ဖို့ပြီးတော့နိက္ခမနိက္ခမပါရမီပြီးတော့သစ္စာပါရမီအမှန်လုပ်မယ်အမှန်ပြောမယ်အမှန်တည်းသိအောင်လုပ်ရတယ်သစ္စာပါရမီဖြစ်တာကလားသစ္စာပါရမီဖြစ်ပြီကအဋ္ဌံဒိဋ္ဌံလို့ဟောမှာလေဒီနေ့ဘလောက်ရမှာဗရဏာရမှာဒီနေ့24နာရီရအောင်လို့ပေါ့ဟုတ်လားဒိဋ္ဌံကဟဲ့ဒီကလာတော့ဘလောက်ရအောင်လို့ပဲဆိုတာဒိဋ္ဌံလားအဲဒီနေ့ကအဋ္ဌံပါရမီဆိုတာမရှိဘူးလားအဋ္ဌံအာနာပါနရှိတယ်ဆိုတာဒီနေ့အစံမြင့်ရအောင်လို့ပဲဒိဋ္ဌာနာပဲလေသီလပိုင်းနဲ့ဒိဋ္ဌာနာပဲသမာဓိပိုင်းနဲ့ဒါနလည်းဒိဋ္ဌာနာပဲအဋ္ဌံဒိဋ္ဌာလို့ရင်မကောင်းတာအတ္တကြပါလေအဋ္ဌံပါရမီအဋ္ဌံတဲ့တိုင်းတိုင်းကျိုးယူစားရလို့တာကိုပါလေဝိရိယပါရမီနော်ကဲအလုတော့ပါရမီဖြစ်တာကိုလို့ခုနာပါရမီဆိုတာပါလေမြတ်သောသူရဲ့ရောကဲမြတ်ခင်မြတ်အောင်လုံးမမြတ်ပဲလေကျောင်းအောင်လို့ရင်ကဲကျောင်းနာမြတ်တဲ့ဒီဘုလိုတော့ဟုတ်လားကျောင်းနာလည်းမသိဘူးမြတ်တယ်လည်းမသိဘူးဆိုတော့မကောင်းဘူးလေကျောင်းနာလည်းသိဘူးလို့လည်းမြတ်တယ်လည်းသိဘူးကျောင်းရင်ကျောင်းမှသိဘူးလို့လည်း
ညရဲ့အဲ့ဒါပဋိကရခဲ့တယ်ပဋိရတော့ဘာမှတိမမဟုတ်ဘူးလေရှုံးနဲ့ရှုံးမှန်သည့်ညရဲ့ရှုံးမှန်သည့်ကိုကညောက်လို့ဟိုရွယ်ဒါနပါရမီသီလပါရမီဓမ္မပါရမီသစ္စာပါရမီဒိဋ္ဌာပါရမီဝိရိယပါရမီခန္ဓာပါရမီသီခာမဟုတ်လားသာယတရိနေထိုင်ရေသွားရလာရသတ္တရာရာသိခန္ဓာကိုလုံးလားဟုတ်ပါဘူးဟာတန်တုတ်ဒီရာတဲ့ရောင်ရဲတာကိုလို့သိခန္ဓာဆိုတာလေနော်သာယတရိဘူရင်ဒီထိုင်ရေသတ္တရာရာသိခန္ဓာကိုပါလဲကောင်းတဲ့စိတ်ကမကောင်းတဲ့စိတ်ကခန္ဓာပါမီဟုတ်လားဖြစ်ရလားခန္ဓာပါမီတော့မေတ္တာပါမီမေတ္တာဆိုတာတတ္တဝရဲ့အကျိုးကိုလိုလားမြတ်တဏ္ဍဝါတို့တဏ္ဍဝါတိုင်းကတဏ္ဍဝါရဲ့အကျိုးကိုလိုလားတာကိုပါလဲမေတ္တာမေတ္တာစိတ်ကဘယ်နှခုရှိလဲလေးခုရှိတယ်ပါလဲဝေယံကမအဝေရာဟွန်တုဝေယံကပါလေအန္ဒီကဟွန်တုစိတ်စင်းကပါလေအပြာပိသဟွန်တုကိုစင်းကပါလေဒုက္ခိအတ္တနာပရိဟာရံတုကဲတဲ့ဉာဏ်မှမှာဉာဏ်တတဖြင့်မိမိခန္ဓာဝန်ရဆောင်နိုင်ကြပါစေဒါမေတ္တာစိတ်တဏ္ဍဝါရဲ့အကြောင်းအကျိုးကိုလိုလားမေတ္တာစိတ်ရေခုတွေကတက်တဲ့မေတ္တာနဲ့ပွားပြီးတော့မေတ္တာစိတ်ကလည်းခုလည်းလေးခုပြန်ညတ်တော့နေခြင်းနဲ့မေတ္တာနဲ့နေရဖို့လိုလားကဲမေတ္တာခန္ဓာရဲ့မေတ္တာရဲ့နော်ကရုဏာနဲ့ဘုရားတရားဥပ္ပခါနဲ့လိုလားပဲကရုဏာဆိုတာပါလေသာသာဘုရားတရားဆိုတာပါလေဝါနာဟုတ်လားဥပ္ပခါဆိုတာပါလေကံကြောင့်ဖြစ်တဲ့ကမ္မန္တကကြတယ်နော်အဲဘာဘာမြင်ဖြစ်တာကိုလို့ဘူးလားသိရတာလဲကံကြောင့်ချမ်းသာတာလဲကံကြောင့်ဟုတ်လားဒါတော့ဥပ္ပခါပေါ်တာလေအဲပေါ်တာကဘာမြင်ဖြစ်တာကလားအဲဘယ်တော့ဖြစ်ပြလဲအဲအဲ့ဒါပဲဘာမြင်ဆိုတော့ဘာရလဲဒါကဘာမြင်ဆိုတော့ဘာမြင်ဖြစ်မှပြည့်မှဘာဖြစ်တာလဲခရရဘာမြင်မဖြစ်ရဘူးလားဖြစ်ရပါဘူးဟာဘယ်တော့ဖြစ်ရလဲလေတည်းရေစံဘာဝနဲ့တည်းဘွာပေါင်းများစွာဖြစ်ရတယ်ဘုရားရှင်ကဒါတော့မှဥစဉ်တို့ဘုရားကပညာဓိကဘုရားမှာပညာကိုရှေ့တန်းပြင်ပြီးတော့ပါဠိဖြစ်လာဟုတ်လားဒါကဗျာဒိယမိမှာဖြစ်ရတာเนาะဗျာဒိဘုရားမြေတော့ဟောတော့အစုကောင်းတာကတိဋ္ဌိတံတတ္တသင်္ချေရဘုရားပြည့်ညံ့တဲ့သိဖြစ်ကြတာကဟောတဲ့သင်္ချေပြည့်ရနဝသင်္ချေရဝါသကံစုကောင်းနေတာဘယ်လိုခုလဲဘုသင်္ချေအဲ့ဘုရားရှင်သူတောင်းပြေလို့ဟောပြောဒီမေဂရာဘုရားနဲ့တွေ့တဲ့ခါပါဖြစ်တယ်လေ။ဗျာဒိယဗျာဒိယပြီးတော့ဘလောက်ပြန်ရတာလဲ။လေးသိဉ္ဇနဲ့ဘဝနဲ့တိတ်အဲ့လေးသိဉ္ဇနဲ့ဘဝနဲ့တိတ်မှာပေါ်တဲ့ကဘာပေါင်းအဲ့ကဘာပေါင်းကလေးသိဉ္ဇနဲ့ကဘာနဲ့တိတ်ရတဲ့အဲ့ဒီကဘာနဲ့မှာဆက်နေကဘာပဲဖျားပေါ်တယ်။ဘယ်ကဘာဆက်ဖျားပေါ်တယ်လဲ။ဆက်နေကဘာပဲဒီပြည့်ကဘာရကြတော့သုံးရတယ်ဘုရားမောဖို့တဲ့ကဘာညာတယ်ဘာဘာမြားလဲလေးသင်ချေတဲ့ဒါပါဆက်နေခုပဲနှုတ်ပေါ်လေဉာဏ်ဟာတွေကတုံ့ညတော့ပါတယ်ဘုရားပြစ်တာရခဲလာကျန်ခဲလာနော်ဒါရက်ကောရအောင်မြင်နေဦးလားဒုံလဘဆိုတာပါလေဒုံလဘဘုတ်တယ်ဆိုတာသိပြီလားဒီလိုတော့ဘုတ်တယ်လားနော်ဒေါ်လာဘုရားလိုပြောလေဒေါ်လာပါဆိုတာပါလေຢາခဲတာကိုຢາအောင်ယူဖို့ဘုရုပါဒဒေါ်လာပါတစ္ဆာလေးပါဆရာပွင့်တဲ့ခါကຢາခဲတယ်ကြည့်ຢາအောင်ယူဖို့လိုဘူးလားအဲတော့ဒီဘုံလုံးကိုဒုက္ခသစ္စာလို့သိအောင်တော့ပဲအားကြောင့်ဘောနာသိမလွတ်ကြံစားသိအောင်တော့နောက်ဘုံလုံးကိုလည်းဤဤဇမားကြီးလည်းဒီနဲ့လည်းဒီလူတွေလည်းဒီအကုန်လုံးဤဤဟုလားညဤဟုလားညာတဲ့ချိန်တော့ပဲကြည့်တယ်ဆိုတော့ပါတော့လေတိရဏညာတပြီးတော့တိရဏလို့ရတယ်တိရဏပြီးမှဘာဟာနာဖြစ်မလဲအဲ့လိုမှမလုပ်တယ်မပြစ်တယ်တိတော့တိတယ်မပြင်းဘူးလမ်းပေါ်ရောက်လာဟုတ်ပါပါလေတိလည်းတိရှင်းရှင်းရှင်းတော့တဲ့ဝင်လို့ဘာသစ္စာလို့ကြည့်ရမလဲဘာကြောင့်လဲဘောညာတိဘာကြောင့်လဲယုံညာခန္ဓာ၅ပါးရှိလို့ခန္ဓာ၅ပါးတော့မသိသေးဘူးပေါ့ဘောညာတိတော့တိရမလားကဲဟိုမမမလားမဟုတ်မမမလားကဲတိရံကြလားမတိရံကြလားတိရံကဲကိုယ်ရင်ပါဖြစ်မှာလဲညာမမမမမလို့ဒီကိုအမှန်ကပါလဲတစ္ဆာ
Okay. Oh, you are not your father. Yeah. They want to be a father. Yeah. But they are not a father. A man of people who got not a poor and not the only people. Oh, not the old, but they were not a demon. They might be a book. I go as ceremony. But they are not a woman. I go a bar woman. Yeah. แกว่าบ่บ่จ๋าเนี่ยทุบพี่ได้อาโกไปยามล่ะไม่ได้ครับตาลิตะมีรออยู่ด้วยก็อาโกมาครับอาโกอย่าสิบ่รู้ล่ะอาโกอย่าก็แกเนี่ยบาแล้วกันน่ะอลุเป็ดนี่ถูกป่ะทานะตีละสมาธิปัญญาดาไปสิได้อาโกเนี่ยโกไปอุษาณีได้จ๋าจะปูดูเลยโกไปอาโกมาก็พอบ้างสระ ยังจ้ะโอเคอะถะเวอพอบ้างสระอาตมาเวขอฐานะพอศีลพอสมาธิพอปัญญาพอปาณีเสวะอินทรีย์จอฐานะศีลเนาะนิกขมะแลสมาธิเนี่ยต่อเลยยันเนี่ยต้องปัญญาหนุบไปก่อนยันเนี่ยหาดิคนละคู่ทีคนละคู่ก็ว่าแล้วสมาธิเนี่ยต่อเลยคนละคู่ก็ว่าแล้วนิกขมะแลสมาธิเดชะแลสมาธิเจตนาแลสมาธิปริยะแลสมาธิขันธ์นี่แล ตมาดิเนี่ยปัญญาบารมีกับปัญญาบารมีกับปัญญาเนี่ยฐานะตีละตมาดิปัญญาดาเป็นจิตตุกะปลอกแกฐานะตีละตมาดิปัญญาบารมีก็ได้ปัญญาบารมีก็ได้ทิศาลุติยามาตมาดิปัญญาอย่างเราบาเลยตมาดิกรรมสัพพิโกตมาดิที่ทุกข์ปัญญาโยคะอุติดาก็บาเลยตมาดิ เอ้ยเจ้าพระบุตรดาเนี่ยมาดีดาเนี่ยต้องเจอกับเราบุตรดาเนี่ยมาดีดาเนี่ยเจ้าเจ้าของเราบุตรดาเนี่ยมาเลยเสียดามาบุตรดาเนี่ยที่มาตาเนี่ยชั้นตาจังเลยไหมมาดีเนี่ยเสียเนี่ยนะชั้นตาจังชั้นตาจังลงมาชั้นตามาเสียจังเลยเสียเสียดาพ่อจังเลยชั้นตาจังพ่อจังเลยหมดชั้นตาจังหมดมาดีดูพ่อละตัวพระอาหมูเป็นลูกเด่นนี่บุญละ โดยเฉพาะเนี่ยล่ะแกย่าสุดท้ายล่ะอะไรรู้ไหมล่ะอืมฉันก็ตอบได้ตรงเตะตะบองนั่งหมดทุกข์ได้ตาลุกเนี่ยมาพอรู้ที่อะไรเลยเอวมากันทุกข์ได้ตาบงต้องมากันทุกข์ได้ตาบงต้องมากันอะไรบงต้องมากันตีละกามะบงรูปะบงอารมณ์บงกามะบงสุดท้ายเราไปที่เด็กบงกามะบงสุดท้ายเลย เราไปที่เนี่ยผมก็รักกันเอาไปเลี้ยงผมเนี่ยดูผมเนี่ยนั่งที่ชักการสุดๆว่าไปเนี่ยไปยาวเนี่ยเราไปที่เนี่ยผมยาวเลยแกรู้ว่าผมมาเสียชอบผมที่เนี่ยรู้ว่าผมมาอารมณ์ว่าผมมาเลี้ยงผมที่เนี่ยอารมณ์บ้างไอ้ต่อต้องเนี่ยตัวผมเนี่ยโอนาดีด้วยละอะไรอะไรทุกข์อะไรอะไรทุกข์อย่างเนี่ยยุ่งหนักที่สุดไปยุ่งหนักขนาดเราไปที่รู้ว่าผมรู้ ตัวว่าอยากจะมีมาบุกตัดว่าอันดับแรกก็คือความน่าของชีวูชีระกับอะไรขนาดว่าอยู่นั่นนะบ้านเวชีเนี่ยอยู่นั่นนะบ้านโลกาเทศน์ที่ยามอารมณ์ที่เนี่ยเสร็จไหมวิธีของเกิดเลยวันที่เราไปดามดาอยากเป็นยาเจนเดียมาบ้านเจนเดียเป็นยาเจนเดียมาที่นี่เราแล้วก็ผู้ยังเป็นอารมณ์ผู้ยังเป็นอารมณ์ที่อยู่เจเดวันที่เราไปดามดา เวลาลุกเจ็ดเวลาเราไม่ช่วยเราช่วยลุกเจ็ดช่วยเราลงลุกเราวันนี้ลุกเลยวันนี้ลุกเนี่ยประธานนี่ลุกเจ็ดนี่ลุกเนี่ยก้าวหน้าลุกเราพูดดูลุกเดี๋ยวก้าวหน้าลุกเราพูดดูการจับในสักคนละวงจับไหมอันพูดดูการจับไปแล้วเลยตัวเองดูการจับยาวยาวอายุยาวหมดเราดูการที่จับเราพอเลยอายุหมดเราดูการเราพอเลยอาจารย์เนี่ยตีอะไรแกตีดาบยาลาบดีดาบยาลาอาจารย์เนี่ย อมวยมียาที่ปัญญาจิตเด็ดเดียวมาดิอะไรว่าชีพธรรมเราปัญญาบ่มาบ่ว่าดับว่าไม่รอดมันจะดีแค่ตัวปรมาจารย์สุรากะปรมาจารย์เสรีปรมาโยปรมานำปรมาเลยอันนี้ก็เสกเสด็จเด็ดเดียวเดียวมาดิก็มันเป็นยังไงเนี่ยเราจะทำการเจ้าเนี่ยดูเรื่องราวเราเปลี่ยนกูกรรมต่างๆทำมาดีเนี่ยเราไม่ยากนะการใครยืมยืมกูกรรมที่เราดูยิ่งกูละยืมยืมเนี่ยยากไอ้ชีพธรรมเรา
ကမ္မတကတာမဒိဋ္ဌိဉာဏ်နဲ့ပြီးတော့ဗာလဲဒါနတာမဒိဋ္ဌိအမှုတရားတွေပဲနာတော့ပြီးတော့ဥပဒ္ဒတာမဒိဋ္ဌိစတုပစ္ဆာတာမဒိဋ္ဌိအဲ့မှာတာမဒိဋ္ဌိရောက်တဲ့ဆင့်ဆင့်တဲ့အောင်ဟောတော့ဘယ်တော့တော့ဘဝမှာလောက်ပါလားညသင်္မာရိတာရှိဖို့လို့ခလားဘဝမှာဘို့ကိုယ်အတွက်တော့ပဲဘုရုပ္ပါဒဒုရဘရောက်လို့မလို့ခလားသက်တာလေးပါတိတဲ့ဘုရားရှိတဲ့အခါကရခဲ့တယ်ကဲဒီရတော့သောဘမရဘူးလားဒါတင်ညာတိပဲရှိတယ်ဘာတိလဲတင်ညာတိကိုအခြေခံပြီးတော့ဝိညာဉ်တိအကြောင်းရှိရင်အညစေအကြောင်းရှိရင်စေမယ်စေအကြောင်းမရှိရင်စေအောင်မလားစေတာပဲမစေအကြောင်းပဲမလားကဲစေပဲတော့ဘုရားကကဲစေအကြောင်းမှာဘာကြောင့်ဖြစ်တာလဲမသိလို့ဖြစ်တာကိုသိအောင်ဒုက္ခကိုဒုက္ခလို့သိရင်မသိတာဝိတာပဲလေကျုံ့ပဲလားတခဏပဲလားတရားနာတိကြိုက်ပဲလားမသိရင်ဉာဏ်ကုန်မှာပဲလေဟုတ်လားသိရင်တွေ့သေးလားတွေ့ပါဘူးတွေ့သေးလားတွေ့ပါဘူးအဲ့ဒါလုံးလုံးကပဲနေတာပဲဘာလဲလို့ဉာဏ်နဲ့လို့ပဲဘာလဲလို့လဲအပြတ်ကြောင့်လို့ကလားဆက်ကြောင့်လို့ကလားပြတ်ဆက်ကြောင့်တက်လို့ပြတ်သွားတာခဏလေးစီးနေခဏမှမရဘူးနဲ့ကြာကြာဝိက္ခမနာမရဝိက္ခမနာမရဆိုတဲ့သမုတ်စေတာမရဘူးရမလားအကျိုးမဲ့မရှိမှာအကြောင်းလေးမရှိမှာအကျိုးဒုက္ခဖြစ်ကြောင်းမရှိမှာဒုက္ခမဖြစ်မှာဒုက္ခလည်းမရှိဒုက္ခဖြစ်ကြောင်းလည်းမရှိဒုက္ခဆင်းရဲတာလည်းမရှိဆင်းရဲရောင်းလည်းမရှိတဲ့တရားအစွဲပြင်းပြီးတော့နိဗ္ဗာန်ကိုမြင်နိုင်တာနိဗ္ဗာန်မြင်နိုင်တယ်အဲ့လိုအဲ့ဒါဉာဏ်ကိုပွားမှာဘာကိုပွားမှာလဲအာမတိတိဟိုတိုင်းဒုက္ခလည်းသိရမယ်ဒုက္ခဖြစ်ကြောင်းလည်းသိရမယ်ဒုက္ခချုပ်ရလည်းသိရမယ်ဒုက္ခချုပ်ရရောက်ကြောင်းလည်းသိတော့တာမတိတိဉာဏ်မရဘူးလားအတ္တမတိတိကတိတမသင်္ကပ္ပပြောင်းဟုတ်တယ်တွေ့ရမှာဘာလို့လဲကုတဲ့ဒီတမသင်္ကပ္ပဆိုတာဘာလဲတွေ့ရအမှန်တွေ့ခိုင်းတာလေအမှားတွေ့ခိုင်းတာတမသင်္ကပ္ပလို့ဟောမှာဒါဆိုရင်ကိုယ့်အတွက်ညံ့လားကျောက်လားဟမ်ညံ့ကြောင့်လို့ညံ့ပဲကျောက်ကြောင့်လို့ရဆုံးပါမယ်ဒါပဲအလုံးလုံးကပ်ကိုလုံးလားဒီနာမြင့်စဉ်ပမာတိခြင်းစဉ်ဆိုပညာကျင့်စဉ်အဆုံးကတစ္ဆာလေးပါသိပြီးတော့တစ္ဆာလေးပါဆိုတစ္ဆာဉာဏ်မရဘူး။တစ္ဆာဉာဏ်မှနေကိစ္စဉာဏ်ကိစ္စဉာဏ်မှနေကတ္တဉာဏ်ဖြစ်ဖို့ရတယ်။နော်။သမုဒိယဒုက္ခတစ္ဆာကိုပရိနိယကိစ္စပိုင်းပိုင်းခြားခြားသိရဂါကနန္ဒသိရမယ်။ဘာလို့ရမလဲ။ဒုက္ခတစ္ဆာကယောက်ျားနဲ့ဆက်နေဆင်းမျိုးရှိတယ်။နာမတော့စိတ်နာက89သိရှိတယ်ပေါ့နော်။ကျင့်စဉ်ကိုကြည့်ပြီးတော့စိတ်မှချင်းတဲ့တိရစိတ်ကတော့50နဲ့နှလုံးကြည့်ရပေါ့အဲ့လောက်တော့သိရတယ်အရကဒုက္ခသစ္စာဖြစ်တဲ့တရားဘာသစ္စာလဲအမိဓမ္မာကိုကျင့်ကြရတာကတ္တဥဒ္ဒါမိဓမ္မာတသုဒ္ဓါပရမတ္ထတော့စိတ်တံစေရတိကရူပနိဗ္ဗာန်မိတ္တပရာစိတ်စေရတိရုပ်အဒုက္ခသစ္စာဖြစ်တဲ့တရားနိဗ္ဗာန်ပါလေနိရောဓသစ္စာဖြစ်တဲ့တရားစေရတဲ့တရားနဲ့ချမ်းသာတဲ့တရားစေရတာလည်းသိဖို့လိုတာကျေရာကိုကြောင့်လားသူညကြောင့်လားချမ်းသာတယ်ကိုကြောင့်လားသူညကြောင့်လားဟမ်အကြောင်းကြောင့်ဆင်းရဲကြောင့်လို့ရင်ဆင်းရဲမယ်ချမ်းသာကြောင့်လို့ရင်ဆင်းရဲကြောင့်ကမသိလို့ဆင်းရဲတယ်ဟုတ်လားချမ်းသာတာကလည်းသိလို့ချမ်းသာတယ်သိရင်ချမ်းသာပဲမသိရင်ဆင်းရဲဆင်းရဲကြလားချမ်းသာကြလားချမ်းသာဟမ်ကဲချမ်းသာကြလားအကြောင်းမှရုံးမှဆင်းရဲကြောင့်လို့ရင်ဆင်းရဲမှလို့ပြီးတာကိုပါလေအဲ့ဒါကမနောတ္တကဘောဒေါလဘောသူ့အစ်စ်အကြောင်းမှညို့မှနေတာကိုပါလဲလူကဲသူ့အစ်စ်ဖြစ်သွားကြလားဟမ်မနောတ္တကဘောဒေါလဘကတော့တတ္တသံပတ္တိဒေါလဘရောက်လို့ကဲတတ္တသံပတ္တိတရားပြရားရည်နဲ့ပြည့်စုံလို့ကဲအကြောင်းမှညို့မှယုံကြည်တာကိုပါလဲဆင်းရဲကြောင်းကြောင့်ဆင်းရဲတာအစ်စ်တန်အမှန်တရားရည်ယုံကြည်တာကိုပါလဲတရားသံပတ္တိဒါနဲ့ပြည့်စုံတာတရားသံပတ္တိကလည်းဒေါလဘကလူတွေမှာပြောတာရာသံပတ်ကြီးလည်းရမလားဗရာသံပတ်ကြီးတော်တော်ဘာတော်တော်ငါးပါးရအောင်လို့ကိုလို့လားဘုရုပ္ပါတော်တော်တော်ဘောပြီးတော့မလုံတ္တဘောတော်တော်ဘောတတ္တသံပတ်ကြီးတော်တော်ဘောပြီးတော့ပပတိတဘောဝတ္တဘောကဲဆင်းရဲကြောင်းကြောင့်ဆင်းရဲတာဆိုယောဂီတဲ့ပုဂ္ဂိုလ်ချမ်းသာကြောင်းကြောင့်ချမ်းသာတယ်ဆိုယောဂီတဲ့ပုဂ္ဂိုလ်ဆင်းရဲကြောင်းလို့လားချမ်းသာကြောင်းလို့လားဆင်းရဲကြောင်းကြီးကိုပဲတော့ဟုတ်ကဲ့ဒါကိုကြောင့်လည်းသူညာမသိလို့အဲ့မသိတာကိုသိတယ်နဲ့သာပြေတော့ပပတိတဘာဝကျော်လို့ဝိရိယတာနှိမ့်ထုတ်ခဲ့ပုံကြီးဖြစ်တည်တယ်။ဒါကလည်းဒုက္ခသစ္စာလို့သိရင်
နင်းနေတာပဲမသိရင်တော့ဟုတ်လားကဲနင်းနာမြလားမနင်းနာမြလားဘဂဝတိတဘောတော့ပြိလိတာနင်းတော့ပြိလိတာဆိုတတ္တဝါတွေဆင်းရဲတာကိုကြောင့်လားသူများကမသိလို့တွေ့တာဆိုအဲ့မဲ့လောဘဒုက္ခမောဟတွေကြောင့်ပဲဒီကမှာမာဒိတာဖြစ်စီရတဲ့ပြိလိတာဆယ်မျိုးရှိတယ်နော်အဲ့ဒီလေတည်းရှိနေတဲ့ဒုက္ခကရှိနေမှာပဲเนาะအဲ့ဒီလေတည်းကိုပါလဲမလာအောင်သီလပြည့်စင်တယ်တမာတိပြည့်စင်ပညာပြည့်စင်တယ်ပါလို့နေရလဲဇေနဘာဟံဝိခံရဘာဟံသမုတ်စေရဘာဟံနေတဲ့တို့ရိကကအဲ့ပပတိတာဘာဝတို့တော့ဝိရတာနှင်းထုတ်နေတဲ့ပုဂ္ဂိုလ်ရဲ့ဖြစ်တည်တဲ့ရခဲ့တယ်လို့ဘုရားမောဟကရအောင်ယူဖို့တော့မလုပ်ဘူးကကဲတော့ဘာ၄ပါးရနောက်ပါတရမတဝနာအတိလုံးကပါသူတော်ကောင်းတရားတွေကိုနာရသူတော်ကောင်းတွေကကောင်းတာလို့ခိုင်းတယ်ကောင်းတယ်ပြောခိုင်းတယ်အမှန်တွေပဲသိခိုင်းတယ်အမှန်တွေပဲအဲတရမသူတော်ကောင်းတရားကိုနာရပြီဆိုရင်တော့ဒေါလဘ၅ပါးလုံးမရဘူးကဒေါလဘ၅ပါးရပြီဆိုတော့အေဟိုဤသို့ဒီဝတိနေတဲ့နေတိုင်းပစ္စဝိတ္တပါဒါကဘုရားကဒီဝတိနေတဲ့မြတ်စွာဘုရားနေတဲ့နေတိုင်းခေါင်းကြီးတွေဟောတော့နော်သုံးနာပြလာတဲ့ခြေသေးရဲ့အရင်မှာဘယ်လိုဟောတယ်လဲနေတိုင်းကြည့်ကြဟောတယ်အဘိညာဘာလို့ဟောလဲပစ္စဝိတ္တပါစဉ်းဉဏ်ရမယ်ဟုတ်လားဒါဒီဒေါလဘ၅ပါးရပြီးတော့တရားနေရတာနဲ့ဒေါလဘ၅ပါးမရဘဲနဲ့အနစ်တရားနေရတာဘယ်ဟာညံ့တယ်လဲဟမ်ဘယ်ဟာညံ့တယ်လဲကဲညက်ချင်ညက်ချင်တယ်ညက်လာကဲညအောင်လုပ်တယ်လားကဲဘယ်တော့ဆုံးလဲရတော့ဒေါရဘာဘာတော့ပြီးသွားပြီ။ဘောဓဘာတော့ဒေါရဘောမနုတ္တတဘောဒေါရဘောတတ္တသမ္ပတိပပတိတဘောပရမသဝနံအတိဒေါရဘာဧဝတိတို့ဒီဝတိဒီဝတိဩဝတိအမြဲတမ်းဆုံးမပြရတော့ဟောတယ်လေ။ဒီဝတိဒီဝတိအဘိညာမပြပစ္စုတိတဘာဘောဘလုံးလည်းစင်ရင်းနေရမယ်တွေးတော်နေရမယ်။ကဲဒေါရဘာရဲ့ဘာဘာရပြီတော့တေရနေရတဲ့တော့ဘာ၅ပါးမရပဲနဲ့အနှစ်တရားတရားတော့ဘယ်အောင်ရမလဲ။တေရပါဘူး။ညောင်းလို့ကတာ။ညောင်းလို့ပြီဆိုတော့သူကညံ့ပြီဆိုတော့မကောင်းတာ။ကိုယ့်အတွက်ကလူပြည့်လူလောကမှာဘုရားရဲ့ရခဲ့ဘုရောဘုရောဒီပေါ်တော့အတိတော်ဆိုတာတော့ကာယပ္ပခြားဘုရားပေါ့။ဘုရားဆိုတဲ့အတန်လေးကလောကမှာရခဲ့တယ်နော်။ဘုရားဖြစ်သစ္စာလေးပါးတည်းနဲ့ဘုရားရှိတဲ့အခါဘုရားဟောတဲ့တရားတွေကဘုရားဟောလို့လားဘုရားရှိခိုးတော့ရှင်ဘုရားရှိခိုးတော့လာမှုနေဖွင့်လို့လားဘုရားဟောတဲ့တရားတွေသစ္စာလေးပါးတရားတွေသိရတယ်လေသစ္စာကိုမသိဘဲနဲ့နေပါရောက်လားသစ္စာသိဖို့ရတယ်ဆက်တာကျိုးစားမယ်ဘယ်တော့ကျိုးစားမလဲဘုရားဟုတ်ကဲ့အမှန်ကိုသစ္စာသိရင်နေပါလို့ပြန်ပါတော့မလဲသစ္စာလေးပါးသိရမယ်သစ္စာလေးပါးသိပြန်ပါတော့မလဲဒီလိုပြန်ဉာဏ်ဘာမှရှိနေတယ်ပညာရှိတယ်ဆိုတော့ဘုရားရဲ့အဆုံးအမတိုင်းနေရမယ်နေရပြီဆိုရင်တက်တာလေးပါတိပြီပညာပြည့်စုံအောင်တက်တာလေးပါတိအိဗ္ဗာမရဘူးလားအဲအိဗ္ဗာရအိဗ္ဗာလိုချင်တယ်ရလားပြည့်စုံတယ်ပြန်တော့အဘိဓမ္မာတေသနာဆိုတာအဘိဓမ္မာဆိုတာကတိလနဲ့တိလနဲ့ကိုလောက်တာနဲ့ထူးတဲ့တရားကိုအဘိဓမ္မာတရားဆိုတာပေါ့နော်အဘိဓမ္မာတရားကပါရမတရားပါရမတရားတက်တာတရားနေပဲနော်အဲတက်တာတွေကိုသိဖို့လိုတယ်ပေါ့နော်လောကမှာကြီးလိုက်တော့လောကတဲ့ဘုံတော့ကဘာတက်တာလဲဘုရားကိုလည်းဖြစ်နေတာပဲဘုရားမောကိုလည်းဖြစ်တယ်ဘုရားကတော့တော့သစ္စာလို့ဘုရားကဟောတာမှန်လားမှန်ပါဘူးအခန္ဓာကိုသိရဟုတ်လားမဟုတ်လားကြည့်ရဖို့ပဲဘာကြောင့်လဲအောနာတိဘယ်လိုလဲအောနာတိဘယ်လိုလဲလက်ကြည့်ကြည့်ပေါ့နော်ဟုတ်လားအဲ့လိုသိရင်ဉာဏ်မရှင်ဘူးလားမသိရင်တော့ဉာဏ်ရှင်တော့ဉာဏ်ရှင်တဲ့ပုဂ္ဂိုလ်ရတယ်ဉာဏ်မရှင်တော့ဉာဏ်ရှင်တဲ့ပုဂ္ဂိုလ်ရတာဘုရားကိုဒါကြောင့်သူရတဲ့နာရရဘုရားကကာယကံဝိကံကောင်းရင်သီလရတယ်ကာယကံဝိကံမကောင်းရင်ကမနောကံကောင်းရင်တတိဝတိယသမာဓိကောင်းရင်သမာဓိကုသိုလ်ရတယ်သမာဓိမကောင်းရင်ကဲဉာဏ်ရှင်ရဲ့ဉာဏ်ရှင်နဲ့ကုသိုလ်ရတယ်မရှင်ရတာကဲအဲ့ဒါသိဖို့သီလကျင့်တယ်လည်းသိဖို့သိပြီးတော့ကျင့်ဖို့သမာဓိကျင့်တယ်လည်းသိဖို့သိပြီးတော့ကျင့်ဖို့ပညာကျင့်တယ်လည်းသိဖို့သိပြီးတော့ကျင့်ဖို့လိုတယ်ပေါ့ဘလုံးကအဲ့ဒီလက်သိက္ခာသမာဓိသိက္ခာပညာသိက္ခာအဲ့ပြည့်စရာသုံးခုပဲရှိတယ်ဟုတ်လားအဲ့ပြည့်စရာသုံးခုတော့အမှန်တည်းပြည့်စရာသစ္စာလေးပါးသိရင်နိဗ္ဗာန်မရဘူးလားအဲ့သစ္စာကိုမသိရင်လေနိဗ္ဗာန်ကမရဘူးသိရမယ်သစ္စာကဒုက္ခသစ္စာတစ်ခုပြည့်ရပြည့်ရမယ်
Rade sati apa lah? Perinya ada ya. Kisah, ada benda kau tahu lah. Tahu dia ada kau tahu, ada kan dia tahu tiap ni, ada kan nak aku tiap ni, no? Yo kan dia saya senyum bersih dia, dah ada nama mengaku, dah ada. Mereka aku, ini dia berapa? Nasi senyum mah, yo tu kan senyum balik dia, yo sekarang saya senyum bersih dia, no? Yo kau tiap, yo kau mesti aku, nak kau tiap, yo nak kau tiap jaga. Banyak kan? Mesti tu, yo nak kau tiap orang tanya apa? เอาล่ะเตียนเอาเพราะเดี๋ยวมาเนาะเพราะเดี๋ยวมาเนี่ยเดี๋ยวดิบดิบล่ะอันนี้เนี่ยเนาะเตียนเอาอย่างเดียวที่เลี้ยงที่เลี้ยงเนี่ยหมดเลยเตียนที่เลี้ยงเนี่ยที่ละอารมณ์ตุกตาอาจารย์อาจารย์ก็เตียนที่เลี้ยงเนี่ยที่ละก็ดีกว่าตุกตาไอ้ตุกตาทุกคนเชื่อคำเดียวกันหรอกเลยพ่อพ่อว่าเลยเนี่ยเช่นเดียวกันที่เนี่ย เนี่ยเป็นเนี่ยเช่นเราบาลุโดยาเลยเนี่ยเช่นเราบาลุโดยาเลยเนี่ยเราจะบอกเรื่องนี้ว่าบาบาลุเนี่ยเป็นยาบาลเป็นยาบาลุเนี่ยชอบเป็นยาบาลวิสาหกิจฐานะดีละตัวอะไรก็สารนามอยู่ดีไปเลยสารนามสุราก็เจียนเจียนวิจิกรรมีรอไปเลยอดีตวิจิกรรมีรออดีตเนี่ยวิสาสารนามีบุรุษเนี่ยวิสาโรวิสาเลชิบาเนี่ย วิสาโรชิกามิโรอดีตก็มาเนี่ยอดีตวิชิกามิโรอดีตก็เลยมาเนี่ยเนี่ยนั่นยิ่งดูดูเลยพ่อพ่อละแกวิสาฐานะที่จะทำอะไรก็มาเลยสารนามอยู่ที่ก่อนเนี่ยยิ่งยากมาเลยวิสาอยู่ที่วิสาอยู่ที่เอามาได้บ้างยังไม่ได้ทำได้บ้างยังไม่ได้บ้างยังนะได้บ้างไม่ได้เนี่ยเขาจะว่าอีกอย่างมันไม่ใช่เราแล้วพอวันเสาร์ก็รู้ละไม่มาด้วยเลย ดานาตีลาสมาธิปัญญาดาวาลีสิเนี่ยองค์มาส่วนแล้วดานาตีลาสมาธิปัญญาดาวเวบอกเท่าไหร่ครูเป็นองค์จ้าดีดังสามเอ้ยอาบุญญาดาวเวจีเนี่ยพอว่าดีจ้าเนี่ยพอละไม่ดีจ้าเนี่ยพอจ้าเส้นชาเนี่ยพอละเส้นไม่ชาเนี่ยพอละอาบุญญาภาษีเนี่ยดานาตีลาสมาธิปัญญาเยอะ ดาริบุมึงไม่กูใจกูเนี่ยมึงมีเงี้ยดีมาเดี๋ยวเงี้ยยาวมาเดี๋ยวได้ไหมมาเลยได้ไหมยาวมึงเงี้ยดีโอเคแปลว่าลำไม่เจอแล้วเมกะขายีเมกะลำก็แค่ขายีเยอะแยะเลยเปล่าแปลว่าเกิดเช่นโมหูมาเลยลำโมเป็นลำไม่เจอแล้วแปลว่าลำได้กันยาเลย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 แปลว่าลำได้กันยาเ
်ဘယ်လမ်းသွားနေလဲကဲလမ်းပြောင်းအောင်မှာဒီရစားတော့ဘယ်ပြောင်းမလဲဘာကိုဝေးမှာလဲကိုပိုင်လာမင်းပြန်ကိုပိုင်လာပါလဲဒါနာသီလဘာနာညာဒါနာမမေ့တာကသာဂာရုပ်တိဘာဝနာပေါ်တယ်ဘာလဲသာဂာသီလမမေ့တာကသီလရုပ်တိဘာဝနာအရာကတမာတိကျက်တယ်ကျက်တာတမာတိဘာဝနာမနောကတော့ကျက်တာမနောတိသိပြီဆိုတော့နောက်ပဲပြင်းချဘာဝနာအမှန်တည်းသိညာလုပ်ပြီးတော့ဒါဆိုရင်နေတဲ့နေ့တိုင်းအလုံးလုံးပြတ်သွားပြီနော်ဘာလဲကာယကဝစီယာဒီကဝိညာဉ်ကတော့ကမဲ့နော်ရပြီနော်ပြည့်ရပြီလားတည်တယ်တည်ရှင်းရှင်းနော်တော့ရောက်ပြီလားရောက်ပါဘူးမိတော်ပဲကြတော့မိခန့်ကလားမမိခန့်ကလားမမိခန့်ပါဘူးမမိကျင်းသည်မမိကျင်းသည်ကဲလမ်းပြောင်းအောင်ပါလားလမ်းလွှဲအောင်ပါလားနော်ကဲဘယ်လမ်းလိုက်တယ်ဘယ်လမ်းလိုက်ရလဲ။ကဲ။ဆရာကလမ်းပဲပြောရတာလိုက်ဖို့လား။ဆရာကလိုက်ဖို့လား။ဘယ်လမ်းဘယ်လမ်းချောင်းမှာလဲ။ဘုရားမှာကိုပိုင်နာဘုရားနဲ့ဒါနာသီလအပါဒိပညာကိုပဲဥစ္စာဒီတိုင်းကြာပြီးတော့အာဟုတရားဒါပဲရှိတဲ့နိဗ္ဗာန်သွားလဲဒါပဲ။နိဗ္ဗာန်မရသေးတော့နောက်တော့ဘဝတည်းရှိနေဦးမယ်ဆိုရင်လဲ။ကဲဒါပဲလို့ပြောတော့ရပြီလား။ဒါပဲဆိုတော့ပါလေ။အဲ့ဒါကိုမွေးနေဒါပဲရှိတယ်။မွေးရတော့ကြရတော့ဘောတာဘယ်လိုမွေးခိုင်းလဲလား။အပ္ပမဒိနာသံဃာတိကမြတ်စွာဘုရားနောက်ဆုံးဟောတာပါလေ။အပ္ပမဒိနာဝိကွေသံဃာတိကမွေးတော့တိပြန်တယ်ပြစ်တော်တော့နေကြ။အ
လိသဝဒသင်္ခါရတို့မြတ်စွာဘုရားနဝယတမသင်္ခါရအဘဝတိနာပါလေနမောတိနာမပိသောတတိတရားဖြင့်နေကြလို့ဘုရားခိုင်းစေတယ်အဘဝတိနာပါလေသံဃာတိနာလို့အဲ့မှာတရားဆုံးဖို့ရတယ်ဒါနဲ့တဏှာလူတတ်တာရတိလာရတန်လူတတာဘာဝနာဝိရတာဟုတ်လို့မောသတ်မာရဗန္ဒနာတာရောဘုရားကောင်းလို့တုံးဝေးသင်တို့ရောကောင်းလို့ဒါနံပိလူစာကမြတ်တနာကိုတရားလို့နမောတောဝိဓုသောကျမ်းနေတာဗာတိကုံတိသီလနာဝရှိပါဆေဘဂတံတိလာလို့လေရခန္တုမယုမပေါသောက်ချက်ဖိသိနိုင်ကြပါလေဘုံတိဘာဝနာပြိရတာသမထဘာဝနာဝိပဿနာဘာဝနာနိယတ်တို့တဲ့ဒီနေ့ချိန်ပြောကနိုင်ကြကုန်ဒီဘုံတိကြပါလေကုန်တိဘာဝနာပြိရတာသမထဘာဝနာဝိပဿနာဘာဝနာနိယတ်တို့နဲ့နေ့ချိန်ပြောကနိုင်ကြကုန်ဒီတာပြည့်၍မာရဗန္ဒနာကိလေသာတိဟုသောမမိအတောင်ဖွဲ့မှာမောခန္တုတွေ့ကြပါစေကုန်တည်းဘောခန္တုကိလေသာတိဟုသောအနောင်ဖွဲ့မှာလူချင်းကြီးလွတ်မြောက်ကြ၍နိဗ္ဗာန်တိုင်အောင်ဆက်ရောက်နိုင်ကြပါစေကုန်တည်းအာမင်အာမင်အာမင်ဘာလို့ရှင်ဆရာတော်ကြီးညာဒေသတူတော်အဖြစ်ဒီစကေလဝတ်ထပ်ပြီးတော့ဥဒုံကိုချပြောကြပါမယ်လို့ဆိုရှင်ဒီကနေ့ဆရာတော်ကြီးပေါ့ကြာပြတ်တာရဲ့တရားတော်များကိုဒီစစ်ချညာပေးဝင်ကြတယ်ဘုရောဣဒံမေဘုံညာအာဘဝေတယံဝဟံဘောတုဣဒံမေတိနံဣဒံနတပိစေယောဩတုမမဘုံညာဘာကံတပတတံယံအာစေမိတေတပေဒေကမဘုံညာဘာကံလဘတုသာYeah.